ସ୍ୱାଗତ ସମସ୍ତଙ୍କୁ ଆଉ ଗୋଟେ ନୂଆ କ୍ଲାସରେ। ଏ କ୍ଲାସଟା ଆମର ରହିବ ଓଡ଼ିଶା ପୁଲିସ କନେଷ୍ଟବଳ ଆଉ ଏସ୍ଆଇ ଯୋଉ ଏକ୍ଜାମ ହେବାକୁ ଯାଉଛି, କିଛିଟା ଜିକେ କ୍ୱେଶ୍ଚିନ୍ ଯୋଉଟା କି ମୋଷ୍ଟ ଏକ୍ସପେକ୍ଟେଡ ଅଛି ଆସିବା ପାଇଁ। ଓକେ, କାହିଁକି ମୁଁ ମୋଷ୍ଟ ଏକ୍ସପେକ୍ଟେଡ କହୁଛି? କ୍ୱେଶ୍ଚିନ୍ ଦେଖିଲା ବେଳକୁ ତମେ ଜାଣିପାରିବ କ୍ୱେଶ୍ଚିନ୍ର ଲେଭେଲ କୋଉ ଭଳିଆ, ଆଉ ଇଜି ଟୁ ମଡରେଟ ଲେଭେଲ କ୍ୱେଶ୍ଚିନ୍। ଓକେ, କନେଷ୍ଟବଳ ବାଲା ତାଙ୍କ ପାଇଁ ବି ତାଙ୍କ ଲେଭେଲର କ୍ୱେଶ୍ଚିନ୍ ଅଛି, ଆଉ ତାଙ୍କ ପାଇଁ କୋଉ ଲେଭେଲର କ୍ୱେଶ୍ଚିନ୍ ହେଇପାରିବ ମୁଁ କହିଦେବି ସେ କ୍ୱେଶ୍ଚିନ୍ ଗୁଡାକ। ଓକେ, ଠିକ ଅଛି। ଆଜିର କ୍ଲାସ ଷ୍ଟାର୍ଟ କରିବା ପୂର୍ବରୁ, କିମ୍ବା ଏଇ କ୍ଲାସଟା ଷ୍ଟାର୍ଟ କରିବା ପୂର୍ବରୁ ମୁଁ ପ୍ରିଭିୟସ କ୍ଲାସର ତମମାନଙ୍କୁ ଦୁଇ ତିନିଟା କ୍ୱେଶ୍ଚିନ୍ ପଚାରୁଛି, ତମେ ସେଟା କମେଣ୍ଟରେ ମତେ ଆନ୍ସର ଜଣାଇବ ନିହାତି। ଠିକ, ୟୁନିଭର୍ସାଲ ଡୋନର କାହାକୁ କୁହାଯାଏ? କୋଉ ବ୍ଲଡ ଗ୍ରୁପ को यूनिवर्सल डोनर? फर्स्ट क्वेश्चन। ओके, कमेंट बॉक्स में मत कहबो यूनिवर्सल डोनर किए, यूनिवर्सल रिसिप्टर किए, यूनिवर्सल डोनर, यूनिवर्सल रिसिप्टर। 10 डिग्री चैनल काहाकू काहाकू सेपरेट करूची? 10 डिग्री चैनल, 10 डिग्री चैनल काहाकू काहाकू सेपरेट करूची? 10 डिग्री चैनल काहाकू काहाकू सेपरेट करूची। ठीक, दांडी मार्च केबे हेतिला? दांडी मार्च केबे हेतिला? ओके, दांडी मार्च केबे हेतिला? आउ कांचनजंगा नेशनल पार्क कोठी अछि? कांचनजंगा नेशनल पार्क कोठी अछि? पांचटा एमसीक्यू मते कहबो जणे की। ओके, कमेंट बॉक्स रे, काहे कि ना प्रीवियस क्लास रे एमसीक्यू गुडा को डिस्कशन कराइतिला ऑलरेडी, तो मु पचारली एथि ପାଇଁ कि वन टाइप ऑफ रिवीजन तुम ପାଇଁ ହେଇଯିବ। ठीक, स्टार्ट करबा आज रो क्वेश्चन, जोडा एक नंबर क्वेश्चन अछि। फर्स्ट क्वेश्चन पचारला हमको से। ओके, फर्स्ट क्वेश्चन देछि से महात्मा गांधी withdraw the non corporation movement in 1922 due to which violent incident? देखो, कनेस्टेबल पिलांग ପାଇଁ कहि दउची, ओडिसा पुलिस कनेस्टेबल जो माने एग्जाम दबो आगु, कम्युनिकेशन हला, ओके, देन नॉर्मल सिविल हला, जो माने भी एग्जाम दबो से तुमको क्वेश्चन पचारिबो कि नॉन कॉर्पोरेशन मूवमेंट केमे हेतिला? क्वेश्चन पचारिबो, डायरेक्ट क्वेश्चन वन लाइनर क्वेश्चन पचारिबो, नॉन कॉर्पोरेशन मूवमेंट केबे हेतिला ना केबे हेतिला तमे कहबो ना 1900 केबे हेतिला? 1922 रे हेतिला नॉन कॉर्पोरेशन मूवमेंट। एठी पचारला कि से केबे विथड्रॉ कर देथिले? ओके, एटा तो विथड्रॉ करथिले कोनी 1922 रे विथड्रॉ कर देथिले। ओके, तो से पचारला कि को इंसिडेंट थ्रो रे विथड्रॉ कर देथिले ना चोरी चोरा इंसिडेंट किमा चोरी चोरा हत्याकांड। ओके, चोरी चोरा इंसिडेंट रे से विथड्रॉ कर देथिले। जदि तुमको एग्जैक्टली डेट टा पचारे, एसआई पिलांग ପାଇଁ कहूछ एटा एग्जैक्ट डेट पचारिबो, एग्जैक्ट डेट पचारिबो केबे ना 5 फेब्रुआरी 5 फेब्रुआरी 1922, 5 फेब्रुआरी 1922 रे से विथड्रॉ करथिले। ठीक, गोर जानि पाइलो? तापर एटी देखो लेखा हिची गोटे काकोरी ट्रेन रॉबरी किबा काकोरी ट्रेन इंसिडेंट बोल दो कहा जाए। काकोरी ट्रेन इंसिडेंट केबे हेतिला? एटा भी डायरेक्ट क्वेश्चन पचारे ना 1925 रे हेतिला। केबे हेतिला? 1925 रे। केबे हेतिला? 1925 रे काकोरी ट्रेन इंसिडेंट हेतिला। ठीक, वन लाइनर क्वेश्चन। अच्छा, समस्त देखो तमे केमिति टिके जस्ट आगुआ पढ़ी पारिबो। समस्त जानछने काकोरी ट्रेन इंसिडेंट 1925, किंतु जदि क्वेश्चन तुमको टिके बुलेई पचार दबो काकोरीटा कोठी अछि, काकोरी जो ट्रेन इंसिडेंट हेतिला को विलेज रे हेतिला मन रखिबो। एटा हेतिला हमर लखनऊ रे। कोठी हेतिला? लखनऊ, लखनऊ। ओके, मन रखिबो छोट छोट दिन कोठी हेतिला? लखनऊ रे। काहे की कहूची, कारण आजिका लेवल देखिया गले टिके ना तुम क्वेश्चन बुले दबो सेम जिनस जानिथिबो हेडु फसी जिवो। ओके, जेमिति मु देखुतली काली परदिन गोटे क्वेश्चन पचारथिला स्टैच्यू ऑफ यूनिटी कोठी अछि? ओके, समस्त जानथिन जे गुजरात रे अछि, किंतु पचारथिला को डिस्ट्रिक्ट रे अछि गुजरात रो। बस फसी गले पिला। कथा होची सेठी, जानि पेलो ना? जानि पेलोनी? जानि पेलोटी? ठीक, एई बलाटी पढ़ी चलिबो हबो। एठी देखो लेखा हिची एक नंबर रे जलियान बाग
ମାସାକ୍ରି କିମ୍ବା ଜଲିଆନବାଗ ହତ୍ୟାକାଣ୍ଡ। ଓକେ, ଗୋଟେ ସେକେଣ୍ଡ। ହଁ, ଲେଖା ହେଇ ଦେଖନ୍ତୁ, ଜଲିଆନବାଗ ମାସାକ୍ରି କିମ୍ବା ଯୋଉଟା ଜଲିଆନବାଗ ହତ୍ୟାକାଣ୍ଡ ଆମେ କହୁଛେ, ଏଇଟା କେବେ ହେଇଥିଲା? ଯଦି ତମକୁ କ୍ୱେଶ୍ଚିନ୍ ପଚାରେ, ଏଇଟା ବି ଗୋଟେ ମୋଷ୍ଟ ଇମ୍ପୋର୍ଟାଣ୍ଟ ଟପିକ ହେଇଯିବ ତମ ପାଇଁ, କିମ୍ବା ୱାନ୍ ଲାଇନର ଗୋଟେ ହେଇଯିବ। କେବେ ନା 1919ରେ। କେବେ ନା 1919ରେ ହେଇଥିଲା। ଓକେ, 1919, 13 ଏପ୍ରିଲ। ଆକ୍ଚୁଆଲି ଏଟା ହେଇଥିଲା କେତେ? 13 ଏପ୍ରିଲ 1919ରେ ହେଇଥିଲା। 13 ଏପ୍ରିଲ 19 ଏପ୍ରିଲ ହେଇଥିଲା। ଠିକ। ଏଇଟା କାହିଁକି ହେଇଥିଲା ଯଦି କ୍ୱେଶ୍ଚିନ୍ ପଚାରିବ, ଟିକେ ବୁଲିବା, କାରଣ ଏବେ କ୍ୱେଶ୍ଚିନ୍ ଦେଖିବାକୁ ଗଲେ, ଏବେ ରିସେଣ୍ଟ ଯୋଉ ଆମର ଓପିଏସ୍ ଏକ୍ସାମ ହେଇଥିଲା, କିମ୍ବା ଓଏସଓ ଯୋଉ ଏକ୍ସାମ ହେଇଥିଲା ପ୍ରିଭିୟସ ରେ, ସେଠି ଯୋଉ ଷ୍ଟେଟମେଣ୍ଟ ବେସ୍ ର କ୍ୱେଶ୍ଚିନ୍ ପଚାରୁଛି, କିମ୍ବା ଏସଏସସି ସିଜିଏଲ ବି ଦେଖିତ, ସବୁଠି ଷ୍ଟେଟମେଣ୍ଟ ବେସ୍ ର ବର୍ତ୍ତମାନ କ୍ୱେଶ୍ଚିନ୍ ପଚାରି ଆସୁଛି। ଯଦି ପଚାରିବ ଜଲିଆନବାଗ ହତ୍ୟାକାଣ୍ଡ କାହିଁକି ହେଇଥିଲା, ଓକେ, ସେଠି ମନେ ରଖିବ ଗୋଟେ ଜିନିଷ, ତାର ମେନ୍ ରିଜନ ହେଲା କି କଣ କହିଲ, ଯେତେବେଳେ ଆମର କଣ ସେଟା 1919ରେ, ଟିକେ ପୂର୍ବ, ୟା ଟିକେ ପୂର୍ବରୁ ପଳେଇବ ହେଲା। 1919ରେ ଯେତେବେଳେ ରାୟଲଟ ଆକ୍ଟ ଆସିଥିଲା, କିମ୍ବା ରୟଲଟ ଆକ୍ଟ ଆସିଥିଲା, ଓକେ, ସିଡନୀ ରୟଲଟ ନେଇକି ଆସିଥିଲା। ସେଥିରେ ସେ କଣ କରିଥିଲା କି ଯୋଉମାନେ କିଛି ବି ସମଥିଙ୍ଗ ଏପଟ ସେପଟ କଥା, ଏପଟ ସେପଟ କାମ କରିବ, ତମକୁ କିଛି ନ କହି ନ ଶୁଣି, କାହା କଥା ନ ଶୁଣିକି ତମକୁ 2 ବର୍ଷ ପାଇଁ ଜେଲ ହେଇଯିବ। ଓକେ, ତମକୁ ଓକିଲ ବି ଦିଆଯିବନି, କିଛି ଦିଆଯିବନି, ତମକୁ ଡାଇରେକ୍ଟ 2 ବର୍ଷ ଜେଲ ହେଇଯିବ। ଓକେ, ସେ ଆକ୍ଟ ଆଣିଥିଲା, ତା ଲ ସେ ଇମ୍ପ୍ଲିମେଣ୍ଟ କରିଥିଲା। ସେଠୁ କଣ ହେଲା ନା, 2 ଜଣ ଲୋକ ଆମର କଣ ହେଲେ, ଇଣ୍ଡିଆର 2 ଜଣ ଲୋକ ଆରେଷ୍ଟ ହେଇଗଲେ। ଓକେ, ସେ 2 ଜଣ କିଏ କିଏ ନା, ସୈଫୁଦ୍ଦିନ କିଚଲୁ। ଓକେ, ସୈଫୁଦ୍ଦିନ କିଚଲୁ। ଓକେ, ସୈଫୁଦ୍ଦିନ କିଚଲୁ ଜଣେ ଥିଲେ। ଆଉ ଜଣେ ହେଲେ, ସୈଫୁଦ୍ଦିନ କିଚଲୁ ହେଲେ, ଆଉ ଜଣେ ହେଲେ ଡକ୍ଟର ସତ୍ୟପାଲ। ସୈଫୁଦ୍ଦିନ କିଚଲୁ, ଡକ୍ଟର ସତ୍ୟପାଲ, କେମିତି ମନେ ରଖିବ? ଏସ୍ 2 ଜଣ ଥିଲେ। ଏଠି ସତ୍ୟପାଲ ଅଛି, ସୈଫୁଦ୍ଦିନ କିଚଲୁ 2 ଜଣ ଥିଲେ। ଏଇ 2 ଜଣ କଣ ହେଲେ, ଆରେଷ୍ଟ ହେଇଗଲେ। ତ ଲୋକ ପୁରା ଭଡକି ଗଲେ କି ଆଉ ଏମିତି ଏମିତି, ଆଉ କିଛି ନ କହି ନ ଶୁଣି ଆଉ ତମେ 2 ବର୍ଷ ଜେଲ ପୁରେଇ ଦଉଛ, ଓକିଲ ବି ଦଉନ, କିଛି ବି ଦଉନ। ତ ଲୋକମାନେ କଣ କଲେ ନା, ଗୋଟେ ଜାଗାରେ ଏକାଠି ହେବା ଷ୍ଟାର୍ଟ ହେଲେ। ଗୋଟେ ଜାଗାରେ ଏକାଠି ହେବା ଷ୍ଟାର୍ଟ କଲେ। ଓକେ, ଜଲିଆନା ବାଗଟାରେ ଏକାଠି ହେବା ଷ୍ଟାର୍ଟ କଲେ। ଠିକ। ତାପରେ ସେଠୁ କଣ ହେଲା ନା, ତାଙ୍କର ଯୋଉ ବ୍ରିଟିଶ ଜଣେ ଅଫିସର ଥିଲା, ଜେନେରାଲ ଓ ଡାୟର, ଆକ୍ଚୁଆଲି ସେ କଣ କରିଥିଲା ନା, ଆଦେଶ ଦେଇଥିଲା ସମସ୍ତଙ୍କୁ ଏକା ସାଙ୍ଗରେ ଗୁଳି କରିବା ପାଇଁ। ତ ଯେତେବେଳେ ଲୋକମାନେ ସବୁ ଏକାଠି ହେଇଥିଲେ, ଏଇଟା ମାନେ ଦେଖିବ ପଢିବାକୁ ମିଳୁଛି ଯେ, କି ଗୋଟେ ଛୋଟ କବାଟଟେ ଥିଲା, ସେ କବାଟଟାକୁ ବନ୍ଦ କରିଦେଇକି, କିମ୍ବା ଗୋଟେ ଛୋଟ ଏରିଆଟେ ଥିଲା, କବାଟକୁ ବନ୍ଦ କରିକି ଏଠି ଅନ୍ଧାଧୁନ ଫାୟାରିଂ କରାହେଇଥିଲା। ଓକେ, ତ ସବୁ ଲୋକମାନେ ସେଠି ଡେଡ୍ ହେଇଯାଇଥିଲେ। ତ ସେଇଟା ହେଲା ଜଲିଆନବାଗ ହତ୍ୟାକାଣ୍ଡ ବୋଲି। ଓକେ, ତାର ମେନ୍ ରିଜନ ହେଲା ଏଇଟା। ଠିକ। ଆଉ କିଛି ଅଛି କି? ବାସ୍, ଏତିକି ହେଲା ଇମ୍ପୋର୍ଟାଣ୍ଟ ତମ ପାଇଁ। ଜାଣିପାରିଲ ନା ଜାଣିପାରିଲନି? ଠିକ। ଏଇଟା ମନେ ରଖିବ। ଏଇଠି ଗୋଟେ ଲେଖା ହେଇଛି, ଚିଟିଗଙ୍ଗ ଆର୍ମୋରି ରେଡ୍ କେବେ ହେଇଥିଲା ନା, 1930, ଯେବେ ଆମର ରାଉଣ୍ଡ ଟେବୁଲ କନଫରେନ୍ସ, ଫାର୍ଷ୍ଟ ରାଉଣ୍ଡ ଟେବୁଲ କନଫରେନ୍ସ ହେଇଥିଲା, ସେବେ ହେଇଥିଲା ଚିଟିଗଙ୍ଗ ଆର୍ମୋରି ରେଡ୍। ଓକେ, ୟାର ଲିଡର କିଏ ଥିଲେ ମନେ ରଖିବ ନା, ସୂର୍ୟ ସେନ। କିଏ ଥିଲେ? ସୂର୍ୟ ସେନ। ସୂର୍ୟ ସେନ ବୋଲି ମନେ ରଖିବ ଗୋଟେ ଜିନିଷ। ଏତିକି କଭର କରିପାରିଲ ତ, ଯେତିକି ଯାହା କହିଲି ବର୍ତ୍ତମାନ ଏଇ କ୍ଲାସରେ, ଏଇ ଯୋଉ ଏଇ ପିପିଟିରେ। ଠିକ, ନେକ୍ସଟ ଯିବା ଚାଲନ୍ତୁ। ଆଚ୍ଛା, ହୁ ୱାଜ ଦ ଭାଇସରୟ ଅଫ ଇଣ୍ଡିଆ ହ୍ୱେନ୍ ଦ ମହାତ୍ମା ଗାନ୍ଧୀ ସାଇନ୍, ସରି, ମହାତ୍ମା ଗାନ୍ଧୀ ସାଇନ୍ ଦ ଫେମସ୍ ଗାନ୍ଧୀ ୟୁରିନ୍ ପାକ୍ଟ ଇନ୍ March 31। ଦେଖନ୍ତୁ, ଏଇଠି 2ଟା କ୍ୱେଶ୍ଚିନ୍ ମନେ ପଡିବ ତମ ପାଇଁ। 2ଟା କ୍ୱେଶ୍ଚିନ୍ କହିଲେ କଣ ନା, ଗାନ୍ଧୀ ଆଉ ୟୁରିନ୍ ଯୋଉ ପାକ୍ଟ ହେଇଥିଲା, ଓକେ, କଣ କହିଲି ମୁଁ ଆଉଥରେ, ନା ଯୋଉ ଗାନ୍ଧୀ ଆଉ ୟୁରିନ୍ ପାକ୍ଟ ହେଇଥିଲା, ଯଦି କନେଷ୍ଟବଳ ପିଲାଙ୍କ ପାଇଁ ପଚାରିବ କେବେ ହେଇଥିଲା, ତମକୁ କ୍ୱେଶ୍ଚିନ୍ ପଚାରିବ ଗାନ୍ଧୀ ୟୁରିନ୍ ପାକ୍ଟ କେବେ ହେଇଥିଲା, ତମେ କଣ କହିବ? କି ମନେ ରଖିବ 1931ରେ ଥିଲା ଗାନ୍ଧୀ ୟୁରିନ୍ ପାକ୍ଟ। ଓକେ, କିନ୍ତୁ ଏଠି ପଚାରିଲା କି ସେଇ ଟାଇମରେ ଭାଇସରୟ କିଏ ଥିଲା, ନା ଭାଇସରୟ ସେଇ ଥିଲା ଯେ, ତା ନାଁ କଣ? ଲର୍ଡ ୟୁରିନ୍ ତାକୁ କୁହାଯାଏ। ତା ନାଁ ହଉଛି ଲର୍ଡ ୟୁରିନ୍। ତା ନାଁରେ ପଡିଥିଲା ଗାନ୍ଧୀ ଆଉ ୟୁରିନ୍ଙ୍କ ଭିତରେ ପାକ୍ଟ, ସନ୍ଧି କେତେଟା ସାଇନ୍ ହେଇଥିଲା। ଇଏ କିଛିଟା ପଏଣ୍ଟ ଦେଇଥିଲେ, ସିଏ କିଛିଟା ପଏଣ୍ଟ ଦେଇଥିଲେ, ୟାଙ୍କ ପଏଣ୍ଟକୁ ସିଏ ମାନିଥିଲେ, ତାଙ୍କ ପଏଣ୍ଟକୁ ସିଏ ମାନିଥିଲେ। ଓକେ, ଏଇଟା କଲା ଗାନ୍ଧୀ ୟୁରିନ୍ ପାକ୍ଟ ବୋଲି। ଜାଣିପାରିଲ ନା ଜାଣିପାରିଲନି? ବାସ୍, ଅପସନ ନମ୍ବର ସି ଆନ୍ସର ହେଇଗଲା। ଠିକ। ନେକ୍ସଟ, ସେ କହିଲା
which water soluble vitamin is essential for blood clotting and preventing the excessive bleeding from the wounds? ଶୁଣନ୍ତୁ, ଏଠି ଆପଣଙ୍କୁ ମନେ ରଖିବାକୁ ପଡିବ ସବୁତକ ଭିଟାମିନ ଗୁଡା। କାହିଁକି ଭିଟାମିନ ଗୁଡା କହୁଛି? ଓଡିଶା ପୋଲିସର ତାର ଆଦତ ଅଛି ସାଇନ୍ସର କିଛିଟା କ୍ୱେଶ୍ଚିନ୍ ପଚାରିବା ପାଇଁ। ନିହାତି ଆଦତ, ତମେ ଦେଖିଦିଅ ପ୍ରିଭିୟସ ଇୟର କ୍ୱେଶ୍ଚିନ୍ ଦେଖିଦିଅ, ତାର ଆଦତ ଅଛି ସାଇନ୍ସ କ୍ୱେଶ୍ଚିନ୍ ପଚାରିବାର। ଯେମିତି ଭିଟାମିନ ହେଲା, ପ୍ରୋଟିନ ହେଇଗଲା, ଓକେ, ଭିଟାମିନ ନାଁ ହେଇଗଲା। କନେଷ୍ଟବଳ ପିଲାଙ୍କ ପାଇଁ ବେସିକାଲି ଇମ୍ପୋର୍ଟାଣ୍ଟ ତମ ପାଇଁ ହେଇଯିବ। କନେଷ୍ଟବଳ ଯୋଉମାନେ ଫରେଷ୍ଟର ଏକ୍ଜାମ ଗୁଡା ଦଉଛ, ଆମ ଯେତିକି ସବୁ ପୋଲିସ ଏକ୍ଜାମ ଗୁଡା ହେଇଯିବ, ଇମ୍ପୋର୍ଟାଣ୍ଟ ତମ ପାଇଁ ହେଇଯିବ। ଓକେ, ଜାଣିପାରିଲ? ହଁ, ଜାଣିପାରିଲ କଣ କହୁଛି? ଏଠି କଣ ଗୋଟେ କ୍ୱେଶ୍ଚିନ୍ ପଚାରିଥିଲି ତମକୁ ଗୋଟେ। ହଁ, କଣ କ୍ୱେଶ୍ଚିନ୍ ଥିଲା ଆମର ଏଠି? ସେ କହିଲା ବ୍ଲଡ କଟିଂ ପାଇଁ, ଓକେ, ଯୋଉ ରକ୍ତ ଜମାଟ ବାନ୍ଧିବା ପାଇଁ କୋଉ ଭିଟାମିନ ଟା ଆମର ବେସିକାଲି ଜରୁରତ ହୁଏ? ନା କୋଉ ଭିଟାମିନ ଟା? ନା ଏଇଠି ଦେଖନ୍ତୁ, ଆନ୍ସର ହବ ମୋର କେ। ଅପସନ ନମ୍ବର ଡି ରେ ଅଛି, ଅପସନ ନମ୍ବର ଡି ରେ ଅଛି, କିନ୍ତୁ ତମକୁ ବୁଲେଇ ଦେଇଛି କହିଲେ ତମକୁ ଫାଷ୍ଟ ରୁ କନଫ୍ୟୁଜ କରିଦେଇଛି। ହୁଇଚ ୱାଟର ସଲ୍ୟୁବଲ ଭିଟାମିନ ଇଜ ଏସେନ୍ସିଆଲ? ସେ କହିଲା କୋଉ ୱାଟର ସଲ୍ୟୁବଲ ଭିଟାମିନ ଟା ଏସେନ୍ସିଆଲ ଫର ଦ ବ୍ଲଡ କଣ୍ଟିଂ। ତମେ ଏଇଠି କନଫ୍ୟୁଜ ହେଇଗଲ, ସାର୍ ୱାଟର ସଲ୍ୟୁବଲ କହିଲେ କଣ? ତମେ ତ ଏଇଠି କଥା ଫସିଗଲ। ୱାଟର ସଲ୍ୟୁବଲ କହିଲେ ଦେଖ, ଭିଟାମିନ ଆମର ଦି ଟାଇପର ଅଛି। ଭିଟାମିନ ଆମର ଦି ଟାଇପର, ଗୋଟେ ହେଲା ୱାଟର ସଲ୍ୟୁବଲ, ଓକେ, ଗୋଟେ ହେଲା ଫ୍ୟାକ୍ଟ ସଲ୍ୟୁବଲ। ଗୋଟେ ହେଲା ୱାଟର ସଲ୍ୟୁବଲ, ଆଉ ଗୋଟେ କୁହାଯିବ ଫ୍ୟାକ୍ଟ ସଲ୍ୟୁବଲ। ଠିକ, ୱାଟର ସଲ୍ୟୁବଲ ରେ କୋଉ କୋଉ ମାନେ ଯିବେ? ୱାଟର ସଲ୍ୟୁବଲ ରେ ଯିବେ, ମନେ ରଖିଥ, ଦିଟା ଭିଟାମିନ, ଗୋଟେ ହେଲା ବି, ଭିଟାମିନ ବି, ଆଉ ଗୋଟେ ହେଲା ଭିଟାମିନ ସି। ଦିଟା ଭିଟାମିନ କହିଲି ମୁଁ। ତାପରେ ଫ୍ୟାକ୍ଟ ସଲ୍ୟୁବଲ ରେ, ଓକେ, ଫ୍ୟାକ୍ଟ ସଲ୍ୟୁବଲ ରେ କୋଉ ଦିଟା ଭିଟାମିନ ଯିବେ? ମନେ ରଖିବ, ଫ୍ୟାକ୍ଟ ସଲ୍ୟୁବଲ ରେ ଚାରିଟା ଭିଟାମିନ ଯିବେ। କେମିତି ମନେ ରଖିବ? ନା କିଡା ବୋଲି, କିଡା କେ ଯିବ, ଏ ଯୋଉଟା ଆମେ ପଢିଲେ କେ, ଓକେ, ଏ ଆସିବ, କେ ଇ ଏ ଡି, ଏଇ ଚାରିଟା ଆସିବେ। କେ, ଭିଟାମିନ କେ, ଭିଟାମିନ ଇ, ଭିଟାମିନ ଏ, ଭିଟାମିନ ଡି, ଏଇ ତିନି ଜଣ ଆସିବେ ଫ୍ୟାକ୍ଟ ସଲ୍ୟୁବଲ, ଏଇ ଦି ଜଣ ଆସିବେ ୱାଟର ସଲ୍ୟୁବଲ। ଏଇଠି କନଫ୍ୟୁଜ করে, ମନେ ରଖିବ ଫ୍ୟାକ୍ଟ କିଡା, ଓକେ, ବୁଝିଲା? ଫ୍ୟାକ୍ଟ କିଡା କେମିତି ମନେ ରଖିବ? ନା ଆମର ଚର୍ବି ଗୁଡାକୁ କିଏ ଖାଏ? ନା କିଡା ଗୁଡା ଆସିକି ଖାଆନ୍ତି। ଆରାମସେ ମନେଯିବ ଫ୍ୟାକ୍ଟ କିଡା। ୱାଟର କେମିତି ମନେ ରଖିବ? ନା ଏ ବି, ଏଇଠି ଅଛି ନା ଦେଖୁନ, ଡବ୍ଲୁ ଏ ଅଛି ତ ଏ ବି ୱାଟର ସଲ୍ୟୁବଲ। ଜାଣି ହେଲା? ଠିକ, ଆଚ୍ଛା, ମୁଁ ଆଉ ଦିଟା ତମକୁ ଏଠି ଟିକେ ଇନଫର୍ମେସନ ଦେଇ ଦଉଛି। ଭିଟାମିନ ଏ ର କେମିକାଲ ଫର୍ମୁଲା ମନେ ରଖିବ, କିମ୍ବା ତାର ବାୟୋଲୋଜିକାଲ ନେମ୍ ଗୋଟେ ମନେ ରଖିବ, ନା ରେଟିନଲ। କଣ? ରେଟିନଲ। ଠିକ, ରେଟିନଲ ମନେ ରଖିବ। ଆଖିରେ ରେଟିନା ଥାଏ, ଓକେ, ତ ରେଟିନଲ ମନେ ରଖିବ। ସେମିତି ଭିଟାମିନ କେ ର ମନେ ରଖିବ। ଭିଟାମିନ କେ ର ମନେ ରଖିବ ଫାଇଲୋକ୍ୟୁନାଇନ। କଣ ମନେ ରଖିବ? ଫାଇଲୋକ୍ୟୁନାଇନ। ଠିକ, ଭିଟାମିନ ସି ର ମନେ ରଖିବ, ଭିଟାମିନ ସି ର ମନେ ରଖିବ ଆସ୍କର୍ବିକ ଏସିଡ, ଓକେ, ଆସ୍କର୍ବିକ ଏସିଡ, ଆସ୍କର୍ବିକ ଏସିଡ, ମନେ ରଖିବ ଏଇ ଜିନିଷଟା। ଠିକ, ଆଉ ଭିଟାମିନ ଇ ର ମନେ ରଖିବ, ଭିଟାମିନ ଇ ର ମନେ ରଖିବ ଟୋକୋଫେରଲ, ଟୋକୋ ଫେରଲ ବୋଲି ମନେ ରଖିବ, ଟୋକୋଫେରଲ। ଏଇ ଭିଟାମିନ ଇ ର ବହୁତ ଗୁଡେ ମାନେ କଣ କହିଲ ଟାଇପ୍ସ ଅଛି, ଆଲଫା, ବିଟା, ଗାମା ସମଥିଙ୍ଗ ଅଛି। ତମେ ଖାଲି ନର୍ମାଲ ମନେ ରଖିବ ଭିଟାମିନ ଇ ର କେମିକାଲ ନେମ୍ କଣ, କିମ୍ବା ସେଟା ବାୟୋଲୋଜିକାଲ ନେମ୍ କଣ? ଟୋକୋଫେରଲ। ଭିଟାମିନ ସି ର ଆସ୍କର୍ବିକ ଏସିଡ, ଭିଟାମିନ କେ ର ଫାଇଲୋକ୍ୟୁନାଇନ, ଭିଟାମିନ ଏ ର ରେଟିନଲ। ଠିକ, ଏତିକି ଜିନିଷ କ୍ଲିୟର ନା କୋଉ ଡାଉଟ? ଯିବା ଆଗକୁ, ନେକ୍ସଟ, ଯୋଉଠି ଡାଉଟ ହବ ମତେ କମେଣ୍ଟ ବକ୍ସ ରେ ନିହାତି ଜଣେଇବ। ଠିକ, ଚାଲନ୍ତୁ ନେକ୍ସଟ। ଆଚ୍ଛା, ସେ କହିଲା ହୁଇଚ ରିଭର ଫର୍ମ ଦ ସେକେଣ୍ଡ ଲାର୍ଜେଷ୍ଟ ରିଭର। ଆଚ୍ଛା, ତମେ ଯଦି ଟିକେ ନାକୁ ଜିକେ ପଢିଥିବ, ସେକେଣ୍ଡ ଲାର୍ଜେଷ୍ଟ ରିଭର ସିଷ୍ଟମ ଇନ ଓଡିଶା କୋଉଟା ଆମର, କିମ୍ବା ସେକେଣ୍ଡ ଲାର୍ଜେଷ୍ଟ ରିଭର ଅଫ ଓଡିଶା, ଏଇ କ୍ୱେଶ୍ଚନ, ଏଇ ପର୍ଯ୍ୟନ୍ତ ଧର। ଦେଖନ୍ତୁ ମୁଁ ଆଗକୁ ଯାଇନି, এইটু পড়িলি হুইচ রিভর ফর্ম দ সেকেন্ড লার্জেস্ট রিভর ইন ওড়িশা and passes near the historical city of ରାଉରକେଲା। ଦେଖନ୍ତୁ ରାଉରକେଲା ଦେଇଦେଲା, ଆହୁରି ତମ ପାଇଁ ସୁବିଧା କରିଦେଲା। ଠିକ, କିଏ ସେଇଠି ରିଭରଟା ରିଭର ହେଇଯିବ ଆମର ସେକେଣ୍ଡ ଲାର୍ଜେଷ୍ଟ ରିଭର କିଏ କି ଆମର କହିବାକୁ ଗଲେ? ମହାନଦୀ କି? ନା ମହାନଦୀ ତ ପ୍ରଥମେ ଆସିଯିବ, ମହାନଦୀ ତ ଜମା ହବନି, ତାକୁ ଆରାମସେ କାଟିଦବ। ବୈତରଣୀ କି? ବୈତରଣୀ ତ ଜମା ହବନି। ରାଉରକେଲା କହିଛି, ବୈତରଣୀ ବାହାରୁଛି ଆମ କେନ୍ଦୁଝରରୁ।
ଜମା ହବନି। ସୁବର୍ଣ୍ଣରେଖା କହିଛି, ସୁବର୍ଣ୍ଣରେଖା ତ ଏପଟେ ତ ଆମର ଯେତେବେଳେ ଓଡିଶାକୁ ମୁଁ ଏଇଠୁ ଡ୍ର କରିଦେବି, ସୁବର୍ଣ୍ଣରେଖା ରିଭରଟା ଦେଖାଯାଏ ଏଇପଟ ସାଇଡ ରେ, ଇଷ୍ଟର୍ଣ୍ଣ ଆସିକି ପଡେ, ଇଷ୍ଟର୍ଣ୍ଣ ସାଇଡ ରେ ଆସିକି ପଡେ। ସେଇଥିରେ କଣ ସୁବର୍ଣ୍ଣ ମାନେ ସୁନାର ଦେଖା କଣ କଣିକା ଗୋଟେ ଛୋଟ ଛୋଟ ଦେଖାଯିବା ପାଇଁ, ତ ବାଲେଶ୍ୱର ଡିଷ୍ଟ୍ରିକ୍ଟରେ ସେଟା ଫ୍ଲୋ ହୁଏ ସୁବର୍ଣ୍ଣରେଖା ରିଭର। ଓକେ, ଏଇଠି କିଏ ରହିଗଲା ଆମର ବ୍ରାହ୍ମଣୀ, ସେକେଣ୍ଡ ଲାର୍ଜେଷ୍ଟ ରିଭର। କିଏ? ବ୍ରାହ୍ମଣୀ ସେକେଣ୍ଡ ଲାର୍ଜେଷ୍ଟ ରିଭର ଅଫ ଓଡିଶା। ଇଏ କଣ କରିଛି ନା ଦିଟା ରିଭର ମିଶିକି ହେଇଛି, ଗୋଟେ ନାଁ ହେଲା ଶଙ୍ଖ ଆଉ ଗୋଟେ ନାଁ ହେଲା କୋଏଲ। ଶଙ୍ଖ କୋଏଲ ମିଶିକି ଗୋଟେ ରିଭର ଫର୍ମ କରୁଛନ୍ତି, ତା ନାଁ ହେଲା କଣ? ବ୍ରାହ୍ମଣୀ ରିଭର। କୋଶ୍ଚିନ୍ ପଚାରେ ବ୍ରାହ୍ମଣୀ ରିଭର ଉପରେ, ନିହାତି କଣ ଟିକେ ଜାଣିକି ଯାଇଥିବ। କୋଶ୍ଚିନ୍ କହିଲେ ପଚାରିବ ରେଙ୍ଗାଲି ଡ୍ୟାମ, କଣ ପଚାରିବ? ରେଙ୍ଗାଲି ଡ୍ୟାମ କୋଉ ରିଭର ଉପରେ ଅଛି? କାହିଁକି ନା ଆମଟା ଇଲେକ୍ଟ୍ରିସିଟି ଜେନେରେଟ କରୁଛି। ରେଙ୍ଗାଲି ଡ୍ୟାମ କୋଉ ରିଭର ଉପରେ ଅଛି? କୋଉ ରିଭର ଉପରେ? ବ୍ରାହ୍ମଣୀ ରିଭର ଉପରେ। ମହାନଦୀ ଡ୍ୟାମ କୋଉ ରିଭର ଉପରେ ଅଛି? ନା ମହାନଦୀ ରିଭର ଉପରେ ଅଛି। ଜାଣିପାରିଲ? ବୈତରଣୀ ରିଭର କୋଉଠି ଜେନେରେଟ ହଉଛି? ନା ଆମର ଗୋନାସିକା ହିଲ୍, ଯୋଉଟା କି କେନ୍ଦୁଝର ଡିଷ୍ଟ୍ରିକ୍ଟ ରୁ ଅରିଜିନେଟ ହଉଛି। ଜାଣିପାରିଲ? ଠିକ, ନେକ୍ସଟ ଯିବା। ନେକ୍ସଟ କ୍ୱେଶ୍ଚନ ପଚାରିଲା, which major port on eastern coast of India is a deeply water all weather artificial port built at the conflux of ମହାନଦୀ? ଏଇଠି ତ ମୁଁ ଯୋଉଠି ପାଇଗଲି ମହାନଦୀ ରିଭର, କଣ ପାଇଲି ଏଠି? ମହାନଦୀ ରିଭର ପାଇଲି। ଠିକ, ଏଠି ଇଷ୍ଟର୍ଣ୍ଣ କହିଛି, ଇଷ୍ଟର୍ଣ୍ଣ କୋଷ୍ଟ କହିଛି, ଏଠି ମହାନଦୀ ରିଭର କହିଛି। ମହାନଦୀ ରିଭରରେ ତ ଗୋଟେ ପୋର୍ଟ ଅଛି, ଯୋଉଟା ନାଁ ହେଲା କଣ ଆମର? ପାରାଦୀପ ପୋର୍ଟ। ସରିଗଲା କାମ, ଅପସନ ନମ୍ବର ବି। ଆରେ ସରିଗଲା ନା ସରିଗଲା? ବିଶାଖାପଟ୍ଟନମ କୋଉଠି ଅଛି? ପ୍ରିଭିୟସ କ୍ଲାସ ରେ କହିଥିଲି, ଆନ୍ଧ୍ରପ୍ରଦେଶରେ ଅଛି। କୋଉଠି ଅଛି? ଆନ୍ଧ୍ରପ୍ରଦେଶରେ। ଟିଟିକନ ପୋର୍ଟ ମୁଁ କହିଥିଲି ତାମିଲନାଡୁର ତିନିଟା ପୋର୍ଟ ଅଛି, ଗୋଟେ ହେଲା ଟିଟିକନ ପୋର୍ଟ, ଗୋଟେ ହେଲା ଚେନ୍ନାଇ ପୋର୍ଟ, ଗୋଟେ ହେଲା କଣ ହେଲା? କାରମାଗାଓ ପୋର୍ଟ। ଆଜ୍ଞା, ସରି, ଓକେ, ଜାଣିପାରିଲ? କର୍ମଗାଓ ପୋର୍ଟ। ଠିକ, ଆଉ ଏଇ ଯୋଉ ହଳଦିଆ ପୋର୍ଟ ଟା କୋଉଠି ଅଛି? ହଳଦିଆ କୋଲକାତାରେ। କୋଲକାତାରେ ଦିଟା ପୋର୍ଟ ଅଛି, ହଳଦିଆ ଆଉ ଗୋଟେ କୋଲକାତା ପୋର୍ଟ। ଜାଣିପାରିଲ? ପୋର୍ଟ ମୋଷ୍ଟ ଇମ୍ପୋର୍ଟାଣ୍ଟ ଓଡିଶା ପୋଲିସ ଆଉ ଏସଆଇ କଥା, ଏସଆଇ ପିଲାଙ୍କ ପାଇଁ ପୋର୍ଟ ନିହାତି କ୍ୱେଶ୍ଚନ ଆସିବ। In which year did Mahatma Gandhi return to India from South Africa, an event celebrated annually as the ପ୍ରବାସୀ ଭାରତ ଦିବସ? ଏ ଗଲା ଗୋଟେ ଡେ ଆମେ ସେଲିବ୍ରେଟ କରୁଛୁ, ସେ ଡେ ଟା ନା ହଉଛି ପ୍ରଭାତୀୟ ଭାରତୀୟ ପ୍ରବାସୀ ଭାରତୀୟ ଦିବସ। ପ୍ରବାସୀ ଭାରତୀୟ ଦିବସ, ଯୋଉଟାକୁ ଆମେ କହୁଛେ କଣ? NRI ଡେ। ଓକେ, ଜାଣିପାରିଲ? ସେ କହିଲା NRI। ଠିକ, ତାପରେ ସେ କହିଲା ପ୍ରବାସୀ ଭାରତୀୟ ଦିବସ କେବେ ଆମେ ସେଲିବ୍ରେଟ କରୁଛୁ, କେବେ ଆସିଥିଲେ ଯେ ଆମେ କେବେ ସେଲିବ୍ରେଟ କରୁଛୁ? ନା କେବେ? 1917 କିରେ, 19 କିରେ, 21 କିରେ, ଟିକେ ପୂର୍ବରୁ ସବୁ କହିକି ଆସିଛି ଗୋଟେ ଗୋଟେ। କଣ କହିକି ଆସିଛି ତାଙ୍କ ମାନର, ସେ ଡେ ମାନଙ୍କର କାମ କଣ? ଡେ ମାନଙ୍କର କାମ କହିଲେ 1917 ଚମ୍ପାରଣ, 1919 ଜଲିଆନବାଗ ହତ୍ୟାକାଣ୍ଡ, ଓକେ, 1919 ନନ୍ କର୍ପୋରେସନ। ଏଇଟା 1915ରେ ସେ କଣ କରିଥିଲେ? ଆସିଥିଲେ। କେବେ ଆସିଥିଲେ? ଡେଟ୍ ଟା ଇମ୍ପୋର୍ଟାଣ୍ଟ, ଡେଟ୍ ଭୁଲି ପାରିବନି ନା। 9 ଜାନୁଆରୀ। ଏନଆରଆଇ ଡେ ଆମେ କେବେ ସେଲିବ୍ରେଟ କରୁ କି? 9 ଜାନୁଆରୀରେ। ଆରେ 9 ଜାନୁଆରୀ ସେଲିବ୍ରେଟ କରାଯାଏ ନା କରାଯାଏନି? ତ କେବେ ଆସିଲେ? ନା 9 ଜାନୁଆରୀ 1915ରେ ଆମେ ୟାକୁ ସେଲିବ୍ରେଟ କରୁ। ଜାଣିପାରିଲ? ଆଚ୍ଛା, ଏଇଟା ତ ଲେଖା ହେଇଛି ହିନ୍ଦୀରେ ପ୍ରବାସୀ ଭାରତୀୟ ଦିବସ, ଏନଆରଆଇ ଡେ। ଇଂଲିଶ ରେ କଣ ହେଇଯିବ କିରେ? ନା ନନ୍ ରେସିଡେଣ୍ଟ ଇଣ୍ଡିଆନ୍, ନନ୍ ରେସିଡେଣ୍ଟ ଇଣ୍ଡିଆନ। ଠିକ, ଜାଣିପାରିଲ? 9 ଜାନୁଆରୀ 1915 ହେଇଗଲା ଆମର କଣ ଆନ୍ସାର। ଠିକ, ନେକ୍ସଟ ଯିବା। ଆଚ୍ଛା, ଓଡିଶା ଜିଓଗ୍ରାଫି ଇମ୍ପୋର୍ଟାଣ୍ଟ ହେଇଯିବ। ଚିଲିକା ଲେକ୍, ଓକେ, ଚିଲିକା ଲେକ୍ ଦ ଲାର୍ଜେଷ୍ଟ ବ୍ରାକିସ୍ ୱାଟର ଲାଗୁନ ଏସିଆ ସ୍ପ୍ରେଡ ଆକ୍ରସ୍ ହୁଇଚ 3 ଡିଷ୍ଟ୍ରିକ୍ଟ ଅଫ ଓଡିଶା? ଚିଲିକା ଲେକ୍ ଟା ଇମ୍ପୋର୍ଟାଣ୍ଟ ତମ ପାଇଁ, ବହୁତ ଇମ୍ପୋର୍ଟାଣ୍ଟ ଚିଲିକା ଲେକ୍ ଟା। ତମେ ଆକୁ କଣ କହିଲ ଛାଡିକି ଯାଇପାରିବନି। ଓଡିଶା ଜିଓଗ୍ରାଫି ଯଦି ତମେ ପଢୁଛ କିମ୍ବା ଯଦି କୋଶ୍ଚିନ୍ ତମେ ଆଟେଣ୍ଡ କରୁଛ ଓଡିଶା ଜିଓଗ୍ରାଫିର, ଚିଲିକା ଲେକ୍ ଟା ମୋଷ୍ଟ ଇମ୍ପୋର୍ଟାଣ୍ଟ ତମ ପାଇଁ ହେଇଯିବ। ବୁଝିପାରିଲ ନା ବୁଝିପାରିଲନି? ସେ ପଚାରିଲା କି ଚିଲିକା ଲେକ୍ ଟା ଆମର
କୋଉ डिस्ट्रिक्ट को हमरो माने कौन कहलो कौन सेटा कहंदी हमरो एठी लिखा है स्प्रेड स्प्रेड अक्रॉस द व्हिच किंबा हाउ मेनी डिस्ट्रिक्ट से पचारला हाउ मेनी डिस्ट्रिक्ट कहले तीनटा डिस्ट्रिक्ट लागिची तीनटा डिस्ट्रिक्ट लागिले कौन कौन देखंतु बेसिक नॉलेज कहले जो माने मैप फैप देखुथो तांको पई इजीली जानिया हबो इजीली कहले धनु एटा से चिलिका लेक टा मोटी ड्रॉ करूची ठीक चिलिका लेक टा ड्रॉ कली अच्छा कटक तो रहिलानी सर एपटे टिके ऊपर आटे रहिलानी कटक कटक रहिला ना रहिलानी एठी अछि ऑप्शन ने कटक हबो कि रे निजे भाबिलो कटक हबो कि जमा हबनी जगतसिंहपुर कहीं से जगतसिंहपुर कटक कटक जस्ट टिके सेपट आडू पळेबो एठी आसीबो जगतसिंहपुर जमा तो ये या सहित कनेक्शन ही रखुनी जगतसिंहपुर वाला से गोटे रे कटिगला जगतसिंहपुर भी गला आउ गोटे गंजाम खोर्धा नयागढ़ तुम यदि नयागढ़ टाक मैप रे देखिबो नयागढ़ टा एई पटाड अछि टिके नागु जस्ट एई पटाडे नयागढ़ अछि ये हबो कि रे नयागढ़ हबो कि रे काटी दियो नयागढ़ हबोनी काटी दियो आराम से काटी दियो तापरे बालेश्वर निजे भाबो बालेश्वर काहे बालेश्वर बालेश्वर ऊपर आड़े सब आड़े टॉप रे ऊपर आड़े बालेश्वर बालेश्वर केन्द्रापड़ा भद्रक सेपट साइड एड सब तो याकू भी काटी दियो इजिली एलिमिनेट कर दियो कोटा बंचिला हमर गोटे डिस्ट्रिक्ट सॉरी गोटे ऑप्शन ए पुरी पुरी लागिची एपटे खोर्धा आसी जीवो एपटे खोर्धा एपटे पुरी एपटे गंजाम तीनटा डिस्ट्रिक्ट को लागी कि हमर चिलिका लेक जनरेट हेची किमा स्प्रेड हेची जानि पाइलो चिलिका लेक को कुहा जे चिलिका लेक को कुहा जे सबुटु बड़ ब्राकिस वाटर लेक कौन कुहा जे चिलिका लेक को सबुटु बड़ ब्राकिस वाटर लेक कहले ताल कौन रे अरे ब्राकिस वाटर लेक ए देखो से कॉमन सेंस कथा चिलिका लेक जो पानीटा आसुची मेन रिवर फ्लो की से महानदी रिवर महानदी रिवर गोटे ट्रिब्यूटारी होची दया रिवर ए दया रिवर कौन करुची चिलिका लेक रे पानी आनी ढालुची किमा पकोउची ओके ए दया रिवर ठीक एई पटू सेम एई ड्रॉ करुची ठीक है गोटे मन टिके जानिया पे तुम माने टिके लिबे दुस ताकू सेम एइपटे महानदी रिवर मो जियोग्राफी देखिबो ओडिशा जियोग्राफी मु क्लास करछि सेटा के आराम से देखिदबो सब डिटेल्स कर देछि रिवर एइपटे आसीबो जस्ट एइठी आसी फ्लो हबो चिलिका लेक रे आसी ठीक एइपट साइड ता तारो एइपट साइड ता समुद्र को लागिछि एइपट साइड ता समुद्र को लागिछि एइपट आसी कि पानी पड़ला अच्छा महानदी रिवर जो पानी टा को टाइप रो पानी से तुमको भल पानी कहले जोटा हम नॉर्मल कहूचे मीठा पानी कि जोटा पानी पी होची अच्छा समुद्र रे को पानीटा अछि हमरो सॉल्ट वाटर ओके एटा फ्रेश वाटर कहा जाय को याको फ्रेश वाटर सेटा सॉल्ट वाटर जेतले फ्रेश और सॉल्ट मिसी जिवे कोन होबे खारिया हो जिवो ओके सॉल्ट और मिसी फ्रेश मिसी गेले कोन हो जिवो खारिया जोटा के हमें कहूचे कोन की तार इंग्लिश वाटा ब्राकिस वाटर अरे कहने कि ब्राकिस वाटर बोली बस सेठी तो पाठ हेती गिरे एटा कोन गोटे ना ब्राकिस वाटर लेक गोटे जानि पाइलो जानि पाइलोनी एतिकी टिके माने इंफॉर्मेशन नै तो नेक्स्ट पीपीटी रे जदि नुवा किछटा ऐड करबी सेठी एक्स्ट्रा किछि इंफॉर्मेशन तो पई देबी ठीक नेक्स्ट जिबा Sakala, by which constitutional amendment act the right to property removed from the list of fundamental right? एटा गोटे इंपोर्टेंट तुम हे जीवो काहे की इंपोर्टेंट हे जीवो एबे जो वर्तमान आरआई हमर एग्जाम उडा होउथिला किमा चालुथिला सेथरे अमेंडमेंट क्वेश्चन उडा आसुची ओके आउ जोटा मोडे क्लास करथिली आरआई रो मेंस क्वेश्चन उडा डिस्कशन करथिली सेथरे गोटे अमेंडमेंट पचारथिला 100 तम 100 जीएसटी सॉरी मोर ठीक से मन पड़नी आई थिंक 100 कि 102 जीएसटी रिलेटेड कौन समथिंग गोटे पचार थिला ओके तो सेटा कहूची अमेंडमेंट ता तमरो टिके इंपोर्टेंट हे जिवो एठी पचारला कि बाय व्हिच राइट टू प्रॉपर्टी को कॉन्स्टिट्यूशनल अमेंडमेंट ता अछि हमरो रिमूव फ्रॉम द लिस्ट ऑफ फंडामेंटल राइट रिमूव कराइतरा ए जो राइट टू प्रॉपर्टी देखो ना राइट टू प्रॉपर्टी ता एक्चुअली थिला हमरो कोठरे फंडामेंटल राइट रे थिला तो ताको रिमूव कर दिया कि आर्टिकल 300 ता उनी पकई दिया जी वर्तमान ओके एटा है ना एना एटा जस्टिसेबल राइट गोटे ठीक राइट टू प्रॉपर्टी को से कला को अमेंडमेंट रिमूव करा हला
मन रखिबो सदा बेले बहुत इंपोर्टेंट क्वेश्चन एटा हिजो तुम पई फ्रीक्वेंटली आस्क सब एग्जाम रे पचाउची ना 44तम अमेंडमेंट जोटा कि 1978 रे हितला केबे 44th कॉन्स्टिट्यूशनल अमेंडमेंट। अच्छा एइटे लिखा है 42 को कहा जाए मन रखो मिनी कॉन्स्टिट्यूशन। ओके मिनी कॉन्स्टिट्यूशन बोले याको कहा जाए का 42nd अमेंडमेंट। ओके एइतिर बहुत किछि ऐड हेतिला बेसिकली गोटे फ्रीक्वेंटली पचारे बहुत किछि ऐड भितरु गोटे फ्रीक्वेंटली पचारे कौन से फ्रीक्वेंटली हमर कौन सेटा क्वेश्चन टा से पचारिबो कि कौन हेटा हमर थिला सोशल। ओके सोशल इकोनॉमिकल सोशल ना ना सोशल इकोनॉमिकल नहीं गोटे सेकंड रो टिके सोशल नहीं तार गोटे ट्रिक थिला सिस। ओके कौन थिला सिस सोशल। ओके सोशल सेकुलर आउ इंटीग्रिटी सोशल सेकुलर आउ इंटीग्रिटी एइटा हमर ऐड कराइथिला एई 42 कॉन्स्टिट्यूशन अमेंडमेंट एइटा फ्रीक्वेंटली क्वेश्चन पचारे। ओके तापरे एइटा आउट अछि देखो कोन लिखा है गोटे देखुनो 86 एइटर लिखा है ना 86 कॉन्स्टिट्यूशनल अमेंडमेंट एइटी जो एइटा कोन हेतिला ना हमर जो चिल्ड्रन माने को राइट टू माने पाठ पढिया पे 6 वर्ष रु 14 वर्ष पर्यंत 6 वर्ष रु 14 वर्ष पर्यंत राइट माने कोन पाठ पढिया पे जोटा योग्य कराइतला को कॉन्स्टिट्यूशनल अमेंडमेंट रे 86 रे कराइतला। ओके 91st रे कोन कराइतला ना 91st रे कोन कराइतला ना हमर सेटा एंटी डिफेक्शन लॉ आणाइतला 91st हमर कोन कराइतला एंटी डिफेक्शन लॉ लॉ टा इम्प्लीमेंट कराइतला एंटी डिफेक्शन लॉ। अच्छा मु जो टिके पूर्व कहउतली कोन सेटा एडी लिखु नतली जीएसटी मन रखिबो जीएसटी पचारथिला तमर जीएसटी पचारथिला 101 रे 101 रे कहउछ हमर कोन ना जीएसटी। ओके नेक्स्ट जीवा आउ किछ रहला के भितरे बस नहीं कि चलो नेक्स्ट से कहला व्हिच रिवर इज फेमसली नोन एज द सोर ऑफ बिहार ड्यू टू फ्रीक्वेंटली एंड डिवास्टेटिंग एनुअल फोर्स। देखो से कहला सोर ऑफ बिहार कहा को कहा जाए एटा वन लाइनर क्वेश्चन कहले सबु जिमिति हमर अछि सोर ऑफ ओडिसा को रिवर को कहा जाए सोर ऑफ ओडिसा कहले देखा मत के सोर ऑफ ओडिसा को रिवर को कहा जाए सोर ऑफ ओडिसा महानदी रिवर को कहा जाए बुझेला सोर ऑफ ओडिसा महानदी रिवर को कहा जाए। सोर ऑफ बिहार कहा को कहा जाए ना कोसी रिवर कहा कहा जाए कोसी रिवर को सोर ऑफ कौन कहा जाए बिहार ए गंडक घागर ओके सोन एमान सब हमर कोन कोनटा गंगा रिवर ट्रिब्यूटरी सब। ओके कोनटा गंगा रिवर ट्रिब्यूटरी सब गोटे गोटे। ओके मैं हमरो रिवर सिस्टम को मदि इंडिया को ड्रॉ करिवि इंडिया को ए टाइप रो ड्रॉ करि देबी इंडिया को। ओके रिवर सिस्टम को दी टाइप रे डिवाइडेड कराई छि गोटे ला हिमालयन रिवर्स ए डिवाइडेड कर देले मझिरु। ओके ए पार्टा हि जिवो हिमालयन रिवर। ओके आ ए पार्टा हि जिवो पेनिनसुलर रिवर। ओके पेनिनसुलर रिवर हिमालय रिवर तीनटा मेन रिवर आसीबे ब्रह्मपुत्र एटा कोन हमर थिला गंगा ब्रह्मपुत्र गंगा इंडस तीनटा मेन हे गले ए दुटा तीनटा मोस्ट इंपोर्टेंट। पेनिनसुलर रिवर रे बहुत गुड़े अच्छा बहुत गुड़े सुवर्ण रेखा टू स्टार्ट करके एपटे सुवर्ण रेखा महानदी कृष्णा कावेरी गोदावरी। ओके बहुत गुड़े छोट छोट रिवर आसीबे नर्मदा सोन ताप्ती एपटे सब फ्लोइंग हेबे माने। ओके तो जेतोटा हम रिवर सिस्टम नो ताको एना देखिबेनी त नॉर्मल जानि तो मु कहितली ऊपर बटे हिमालय रिवर तळ बटे पेनिनसुलर रिवर। ठीक नेक्स्ट बा व्हाट इज द मिनिमम एज रिक्वायरमेंट फॉर ए पर्सन टू बी एलिजिबल फॉर इलेक्शन ऑफ द प्रेसिडेंट। इलेक्शन ऑफ प्रेसिडेंट किमा प्रेसिडेंट हेबा पई केते वर्ष तमरो मिनिमम एज ता दरकार। देखो गोटे सिंपली ब्रीफली कहि दउ समु कंफ्यूज केबे होबनी कहले 35 वर्ष यार आंसर हम कहले 35 वर्ष देखो केमिति मन को 35 ईयर एज कहले सबुटू बड़ माने जे नॉर्मल घर मानकर के जे धन तो छोट छोट अछंती कार गोटे 35 वर्ष अछि से सबुटू बड़ होइतिबो सेमिति प्रेसिडेंट को मिनिमम एज केते 35 से हमर रहले कोटे सेंट्रल रे रहले
ପ୍ରେସିଡେଣ୍ଟ, ସେମିତି ଷ୍ଟେଟ ମାନଙ୍କରେ କିଏ ରହିବେ? ଗଭର୍ଣ୍ଣର ରହିବେ। ଷ୍ଟେଟ ମାନଙ୍କ ଗଭର୍ଣ୍ଣର ରହିବେ ନା ରହିବେନି? ତ ସେ ଗଭର୍ଣ୍ଣର ମାନଙ୍କ କେତେ ଏଜ ଲିମିଟ? 35। ପ୍ରେସିଡେଣ୍ଟ ଯେମିତି 35, ଗଭର୍ଣ୍ଣର ସେମିତି 35। ଆଚ୍ଛା, ୟାଠୁ -10 କରିଦବ, 25। 25 କୋଉ ମାନଙ୍କର? 25 ହେଲା ଏମଏଲଏ ମାନଙ୍କର। କୋଉ ମାନଙ୍କର ତାହେଲେ? ଏମଏଲଏ ମାନଙ୍କର 25। 21 କାହାର? ନା 21 ହେଲା ଯୋଉମାନେ ପଞ୍ଚାୟତ, ଯୋଉମାନେ ଅଛନ୍ତି ଆମ କଣ ସରପଞ୍ଚ, ଯୋଉମାନେ ତାଙ୍କର ମିନିମମ୍ ଏଜ କେତେ? ସରପଞ୍ଚ ମାନଙ୍କର ନା 21 ବର୍ଷ। ଜାଣିପାରିଲ? ଏଠି ଆମକୁ ପଚାରିଲା କଣ ନା ମିନିମମ୍ ଏଜ ଅଫ ପ୍ରେସିଡେଣ୍ଟ ଅଫ ଇଣ୍ଡିଆ, ଇଲେକ୍ସନ ଅଫ ପ୍ରେସିଡେଣ୍ଟ ଇଣ୍ଡିଆ, ନା ସେଟା ହେଲା 35 ଇୟର। 35 ଇୟର। ଆଚ୍ଛା, ଏଇ ଯୋଉଟା ଲେଖା ହେଇନି ଏଲିଜିବୁଲ ଫର ଇଲେକ୍ସନ ଆଜ ଦ ପ୍ରେସିଡେଣ୍ଟ ଅଫ ଇଣ୍ଡିଆ, ଏଇଟା ଗୋଟେ ଆର୍ଟିକିଲ ଅଛି ଆମର। ଏଇଟା ଗୋଟେ ଆର୍ଟିକିଲ ଅଛି ଇଣ୍ଡିଆନ କନଷ୍ଟିଟ୍ୟୁସନ ରେ। ଆର୍ଟିକିଲ କେତେ? ନା ଆର୍ଟିକିଲ ନମ୍ବର 58। ଆର୍ଟିକିଲ ନମ୍ବର କେତେ? 58। ଏଇ 58 ଆର୍ଟିକିଲ କହୁଛି କି ତମେ ଇଲେକ୍ସନ ମାନେ ଏଲିଜିବୁଲ ଫର ଇଲେକ୍ସନ ଅଫ ପ୍ରେସିଡେଣ୍ଟ ହେଇପାରିବ। 58। ମୁଁ ଯୋଉ କହିଲି ଏଟା ଯେମିତି ଇଲେକ୍ସନ ଅଫ ପ୍ରେସିଡେଣ୍ଟ, ସେମିତି ସେମିତି ଆମର କଣ ଅଛି ନା ଗଭର୍ଣ୍ଣର ଅଛି। ଗଭର୍ଣ୍ଣର ଅଛି, ଯୋଉଟା କି ଗଭର୍ଣ୍ଣର ଆର୍ଟିକିଲ ଟା ଗଭର୍ଣ୍ଣର ଆର୍ଟିକିଲ ଟା ଆମର 157। 157। କାହିଁକି କହିଲି ମୁଁ 157 ବୋଲି? ଆ, ଗୋଟେ ସେକେଣ୍ଡ। 5, 10। ଗୋଟେ ଟ୍ରିକ୍ ମନେ ପକଉଥିଲି। ଓକେ, ସେ ଟ୍ରିକ୍ ରେ ହେଇଥିଲା ନା 157 ଆମର କଣ ଅଛି ନା ଗଭର୍ଣ୍ଣର ଅଫ କଣ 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 କହୁଥିଲି ତମକୁ ନା ବର୍ତ୍ତମାନ ଟିକେ ନାକୁ ପୂର୍ବରୁ ଗଭର୍ଣ୍ଣର ଅଫ ଏଲିଜିବୁଲ ଫର ଦ ଏଜେସ୍। ଟିକେ ମୁଁ ଏପଟ ସେପଟ, ଟିକେ ଯଦି ମାଇଣ୍ଡ ଟା ମୋର ଏପଟ ସେପଟ ହେଇଯିବ ନା, ତ ୟାକୁ ଟିକେ ଟଚ୍ ଛାଡିଗଲେ ମାଇଣ୍ଡ ଟା ପୁରା ସେପଟ ଆଡେ ପଳଉଛି। ମୁଁ ସେଟା ତମ ଟ୍ରିକ୍ ଟା ଟିକେ ଆପ୍ଲାଏ କରିକି ତମକୁ କହୁଥିଲି 157, ତ ସେଥିପାଇଁ ଟିକେ ଏପଟ ସେପଟ ହେଇଗଲି। ଓକେ, 157 କାହାର? ନା ଗଭର୍ଣ୍ଣର। ଠିକ। ନେକ୍ସଟ ଯିବା। ଆଚ୍ଛା, ଦ ଫେମସ ଶିବନ ସମୁଦ୍ର waterfall are located on which of the following southern river? ସେ କହିଲା ଯୋଉ ଆମର waterfall ଟା ଅଛି ଶିବନ ସମୁଦ୍ର waterfall ଟା ଲୋକେଟେଡ ଅଛି କୋଉ ରିଭର ରେ? ସଦର୍ନ ରିଭର ପଚାରିଲା। ସଦର୍ନ କହିଲେ ନର୍ଦର୍ନ ତ ହବନି। ଓକେ, ସଦର୍ନ ଗୁଡା ହବ। ଦେଖିବା ସଦର୍ନ ଅପସନ ଅଛି କି ସଦର୍ନ ରିଭର? କୃଷ୍ଣା, ଗୋଦାବରୀ, ସବୁ ଗୁଡା ସଦର୍ନ ରିଭର। ଆମକୁ ଟିକେ କଣ ଲଗେଇବାକୁ ପଡିବ କହିଲ? ଟାକ୍ଟିକ୍ସ ଲଗେଇବାକୁ ପଡିବ, ଟିକେ ଟ୍ରିକ୍ ଲଗେଇବାକୁ ପଡିବ। ଦେଖ, ୟାର ଆନ୍ସର ହଉଛି କାବେରୀ ରିଭର। କଣ ହେଇଯିବ? କାବେରୀ ରିଭର ଆର ଆନ୍ସର ହେଇଯିବ। ଏଇ କାବେରୀ ରିଭର ଏଇ ୱାଟରଫଲ ଟା ଅଛି। ଆଚ୍ଛା, କୋଶ୍ଚିନ୍ କଣ ବନିପାରିବ କାବେରୀ ରିଭରକୁ ନେଇକି? ମୁଁ କହୁଛି ତମକୁ। ସେ ପଚାରିବ ଡାଇରେକ୍ଟ କୋଶ୍ଚିନ୍ ତମକୁ, କାବେରୀ ରିଭର ଟା କୋଉଠୁ ଜେନେରେଟ ହଉଛି? କାବେରୀ ରିଭର ଟା କୋଉଠୁ ବାହାରୁଛି? ନା ମନେ ରଖିବ, ତାଲ କାବେରୀରୁ। ତାଲ ତାଲ କାବେରୀରୁ ସେ ବାହାରିଛି। କୋଉଠୁ ବାହାରିଛି? ତାଲ କାବେରୀରୁ ବାହାରିଛି। ଠିକ ଜାଣିପାରିଲ ତାଲ କାବେରୀ। ଆଚ୍ଛା, ଯଦି ପଚାରିବ ତାଲ କାବେରୀ ତ ବାହାରିଛି, କୋଉଠୁ ବାହାରିଛି? ଇଷ୍ଟର୍ଣ୍ଣ ଘାଟ ରୁ ବାହାରିଛି ନା ୱେଷ୍ଟର୍ଣ୍ଣ ଘାଟ ରୁ ବାହାରିଛି? ମନେ ରଖିବ, ୱେଷ୍ଟର୍ଣ୍ଣ ଘାଟ ରୁ ସେ ବାହାରିଛି। କୋଉଠୁ ବାହାରିଛି? ୱେଷ୍ଟର୍ଣ୍ଣ ଘାଟ ରୁ ବାହାରିଛି। କେତେଟା ଷ୍ଟେଟ ଦେଇକି ସେ ଯାଉଛି? କେତେଟା ଷ୍ଟେଟ ଦେଇକି ଯାଉଛି? ମନେ ରଖିବ, 3ଟା ଷ୍ଟେଟ ଦେଇକି ଯାଉଛି। କେ କେ ଟି। କଣ ମନେ ରଖିବ? କେ କେ ଟି। କେ କେ ଟି କହିଲେ କର୍ଣ୍ଣାଟକ, କେରଳ, ତାମିଲନାଡୁ। ଠିକ, କେକେଟି। ଯେମିତି ମୁଁ ତମକୁ କହିଥିଲି ଜିଟି ରିଭର, ମୁଁ କହିନଥିଲି ଜିଟି କୋଉଠୁ ବାହାରୁଛି, ଗୋଦାବରୀ କୋଉଠୁ ବାହାରୁଛି? ଟି କହିଲେ କଣ ଆମର କଣ ସେଟା କହୁଥିଲି ଗୋଦାବରୀ ରିଭର। ଗୋଟେ ସେକେଣ୍ଡ, କୋଉଠି ସେଟା ବାହାରୁଛି ଟିକେ ଟିକେ ଗୋଦାବରୀ ରିଭର ଜେନେରେଟ। ଟି କହିଲେ ଆମର କଣ ସେଟା ତ ମୁଁ କହୁଥିଲି ମୁଁ ଟି ଟି ଜିଟି ଜିଟି, ହଁ ତ୍ରିୟମ୍ବକେଶ୍ୱର। ଠିକ ଠିକ, ଟିକେ ରିକଲ କରିପାରିନଥିଲି ମୁଁ। ଜିଟି କହିଲେ କଣ? ଗୋଦାବରୀ ରିଭର କୋଉଠୁ ବାହାରୁଛି? ତ୍ରିୟମ୍ବକେଶ୍ୱର। ଜିଟି ଇକ୍ୱାଲ ଟୁ, ମୁଁ ତମକୁ କେମିତି କହିଲି ଟ୍ରିକ୍ ମନେ ରଖିବ? କେଟିଏମ କହିଥିଲି ନା? କେଟିଏମ କଣ କହିଥିଲି? କେଟିଏମ। ଏଇପଟୁ କୋଉପଟୁ କହିଲେ ଆମର ମହାରାଷ୍ଟ୍ର, ତାମିଲନାଡୁ,
କର୍ଣ୍ଣାଟକ ଏଇ ତିନିଟା ରିଭର ଦେଇକି ଫ୍ଲୋ ହଉଛି। ସେମିତି ମନେ ରଖିବ କାବେରୀ କୋଉଠୁ ବାହାରୁଛି ନା ତାଲ କାବେରୀ ବାହାରୁଛି। କାବେରୀ କୋଉଠୁ ବାହାରୁଛି ନା ତାଲ କାବେରୀ ଇକ୍ୱାଲ ଟୁ ତାଲ କାବେରୀ ଇକ୍ୱାଲ ଟୁ KKT। KKT କହିଲେ କେରଳ କର୍ଣ୍ଣାଟକ ତାମିଲନାଡୁ ତିନିଟା ରିଭର, ଯେମିତି GT ଇକ୍ୱାଲ ଟୁ KTM ସେମିତି TK ଇକ୍ୱାଲ ଟୁ KKT। ଓକେ, ନା ଟିକେ ରିଲେଟ କରିବାକୁ ପଡିବ ତମକୁ। ଓକେ, ତ ଠିକ ଆଉ ଗୋଟେ ତମ ପାଇଁ କଣ ହେଇଯିବ, ହଁ କୃଷ୍ଣା ରିଭର। କୃଷ୍ଣା ରିଭର କୋଉଠି ବାହାରୁଛି ନା ମହାବଲେଶ୍ୱର କୃଷ୍ଣା। କୋଉଠି ମହାବଲେଶ୍ୱର କୃଷ୍ଣା। ସେ ଯୋଉ ମହାବଲେଶ୍ୱର ଆମ ୱେଷ୍ଟର୍ଣ୍ଣ ଘାଟ ଅଛି ସେଠୁ ସେଇ ହିଲ ଆମର କିଏ ଜେନେରେଟ ହଉଛି କୃଷ୍ଣା ରିଭର ଜେନେରେଟ ହଉଛି। ତୁଙ୍ଗଭଦ୍ରା, ତୁଙ୍ଗଭଦ୍ରା ହଉଛି ଦିଟା ରିଭର ମିଶିକି ହେଇଛି ହେଲା, ଗୋଟେ ରିଭର ନୁହଁ ଏଟା। ତୁଙ୍ଗ ଗୋଟେ ରିଭର ଆଉ ଭଦ୍ରା ଗୋଟେ ରିଭର, ତୁଙ୍ଗଭଦ୍ରା ମିଶିକି ତା ନାଁ ପଡିଛି ତୁଙ୍ଗଭଦ୍ରା। ଓକେ, ଏଇ ତୁଙ୍ଗଭଦ୍ରା ହଉଛି କୃଷ୍ଣାର ଗୋଟେ ଟ୍ରିବ୍ୟୁଟାରୀ। ତୁଙ୍ଗଭଦ୍ରା ହଉଛି କୃଷ୍ଣାର ଗୋଟେ କଣ ଟ୍ରିବ୍ୟୁଟାରୀ। ଇଏ ଦିଟା ଷ୍ଟେଟ ଦେଇକି ଫ୍ଲୋ ହଉଛି, ଗୋଟେ ହେଲା ତାମିଲନାଡୁ, ଗୋଟେ ହେଲା ଆନ୍ଧ୍ରପ୍ରଦେଶ। ଗୋଟେ ହେଲା ତାମିଲନାଡୁ, ଗୋଟେ ହେଲା ଆନ୍ଧ୍ରପ୍ରଦେଶ। ଏଇ ଦିଟା ରିଭର ଦେଇକି ସେ ଫ୍ଲୋ ହଉଛି। ଜାଣିପାଇଲ? ଠିକ ଏତିକି। ନେକ୍ସଟ ଯିବା। ସେ କହିଲା କି 12 ନମ୍ବର କ୍ୱେଶ୍ଚନ, during the Quit India movement, a famous underground secret radio station is called Congress Radio was operated to spread the news. Who was the key leader to behind it? ଦେଖନ୍ତୁ କ୍ୱେଶ୍ଚିନ୍ ବଡ, କଣ କହିଲି କ୍ୱେଶ୍ଚିନ୍ ବଡ କିନ୍ତୁ ଡାଇରେକ୍ଟ କ୍ୱେଶ୍ଚିନ୍ ହେଲା ଅଣ୍ଡରଗ୍ରାଉଣ୍ଡ ରେଡିଓ କିଏ ଚଲାଉଥିଲେ, ଏଇଟା ହଉଛି ଡାଇରେକ୍ଟ କ୍ୱେଶ୍ଚିନ୍। ତ ମୁଁ ସେ ବୁଲେ ବାଙ୍କି ପଚାରିଛି କି କୁଇଟ୍ ଇଣ୍ଡିଆ ମୁଭମେଣ୍ଟ ଟାଇମରେ ନ୍ୟୁଜ ସ୍ପ୍ରେଡ କରିବା ପାଇଁ ଗୋଟେ ରେଡିଓ ସିଷ୍ଟମ ଚଲା ହେଇଥିଲା, ତ ତାର ନାଁ ହଉଛି କଂଗ୍ରେସ ରେଡିଓ। ସେଟାକୁ କିଏ ଚଲାଉଥିଲେ, ଲିଡର ତାର ଆକ୍ଚୁଆଲି କିଏ ଥିଲେ, କିଏ ନା ଉଷା ମେହତା। ମନେ ରଖିବ ଏଟାକୁ, ଉଷା ମେହତା। ଇଏ କଣ କରିଥିଲେ, ଅଣ୍ଡରଗ୍ରାଉଣ୍ଡ ରେଡିଓ ଚଲାଉଥିଲେ। କୋଉଠି ଆମର ନା କୁଇଟ୍ ଇଣ୍ଡିଆ ମୁଭମେଣ୍ଟ ଟାଇପରେ। କୁଇଟ୍ ଇଣ୍ଡିଆ ମୁଭମେଣ୍ଟ କେବେ ହେଇଥିଲା କି, ଟିକେ ରିକଲ କରିଦବା। 1942। କୁଇଟ୍ ଇଣ୍ଡିଆ ମୁଭମେଣ୍ଟ କଣ ଗୋଟେ ଲିଡରଲେସ୍ ମୁଭମେଣ୍ଟ। କଣ ଗୋଟେ କହିଥିଲି ଲିଡରଲେସ୍ ମୁଭମେଣ୍ଟ। ଏଇଠି ସବୁ ଲିଡର ଗୁଡାକୁ ଆରେଷ୍ଟେଡ କରିଦିଆ ହେଇଥିଲା, ତ ଲିଡରଲେସ୍ ଗୋଟେ ମୁଭମେଣ୍ଟ। ଠିକ, ଚलो ନେକ୍ସଟ। ଏଇଠି ଆନି ବେସେଣ୍ଟ ଅଛନ୍ତି। ଓକେ, ଆନି ବେସେଣ୍ଟ କେବେ ଯୋଉ ସେସନ ଆଟେଣ୍ଡ କରିଥିଲେ ନା ତାଙ୍କର 1917ରେ ସେ ଆଟେଣ୍ଡ କରିଥିଲେ ପ୍ରେସିଡେଣ୍ଟ। ସେଟା କଣ କହୁଛନ୍ତି ଆମର লিডরশিপ নেইଥିଲେ 1917ରେ। ଓକେ, ଆନି ବେସେଣ୍ଟ ଦେଖିଦେଲି, ମାନେ ତଳ ଅପସନ ଟା ଦେଖିଦେଲି ମନେ ପଡିଗଲା 1917, ସେଥିପାଇଁ କହିଦେଲି। ନେକ୍ସଟ। আচ্ছা, এইটা একটা ইম্পর্টেন্ট কোশ্চেন তোমার হয়ে যাব, এটা একটু দেখি চালিব। সেগুলা উইথ হুইচ অফ ইটস নেবরিং নেশন ডজ ইন্ডিয়া শেয়ার ইটস লংগেস্ট ইন্টারন্যাশনাল ল্যান্ড বাউন্ডারি। দেখନ୍ତୁ ସେ କହିଲା କୋଉ ଏମିତି ନେବରିଂ ନେସନଟା ଅଛି କିମ୍ବା ନେବରିଂ କଣ୍ଟ୍ରିଟା ଆମର ଅଛି ଯିଏ କି ଇଣ୍ଡିଆ ତାର ବର୍ଡର ସେୟାର କରୁଛି ସବୁଠୁ ଲଙ୍ଗେଷ୍ଟ ବର୍ଡର। ଲଙ୍ଗେଷ୍ଟ ବର୍ଡର କହିଲେ ଦେଖ, এইপଟେ ଚାଇନା ଆସିଯିବ, ମୁଁ ଡ୍ର କରୁଛି এইପଟେ ଚାଇନା ଆସିଯିବ, ଏପଟେ ତ ଛୋଟ ଛୋଟ ନେପାଳ ଭୁଟାନ ଛାଡିଦିଅ ତାକୁ। এইପଟେ ଆସିବ କି ଆମର ବାଂଲାଦେଶ, ସିଏ ଟିକେ ବେସିକାଲି ଟିକେ ବଡ ସେୟାର କରୁଛି। ଦେନ ଆସିଯିବ ଏଇ ଗୋଟେ ପାକିସ୍ତାନ, ସିଏ ବି ଟିକେ ବଡ ଟାଇପର ଦେଖା ହଉଛି। ତମେ ଆରେ ତମକୁ ସାର୍ ଦେଖା ହଉଛି କହିଲେ କଣ, ତମେ ଯଦି ପଢିବ ପାଠଟା ଅଲଗା ଆସିବ, ଲେନ୍ଥ ଗୁଡା ଆସିବ। ତମେ ନର୍ମାଲ ଯେତେବେଳେ ମ୍ୟାପ ଦେଖୁଛ ତମେ କହୁଛ କଣ ବାଂଲାଦେଶ ପଟୁ ଅଧିକା ଅଛି, ପାକିସ୍ତାନ ପଟୁ ଅଲଗା ଅଛି, ଆଉ କଣ ଆଫଗାନିସ୍ତାନ ପଟୁ ଅଧିକା ଅଛି, ଆଉ ଏଇଟା ନେପାଳ ପଟେ ବି ଟିକେ ଟିକେ ଦେଖାଉଥିବ ତମକୁ ନର୍ମାଲ ମ୍ୟାପ ରେ ଦେଖିବ, ଆଉ ଭୁଟାନ ପଟେ ବି ଦେଖାଉଥିବ ଟିକେ ଟିକେ ମ୍ୟାପ ରେ ଦେଖିବ ତମେ। ଠିକ, ସେ କହିଲା ଏଇ ଭିତରୁ କୋଉଟା ସବୁଠୁ ଲଙ୍ଗେଷ୍ଟ ବର୍ଡର ସେୟାର କରୁଛି, ମନେ ରଖିବ ବାଂଲାଦେଶ। ବାଂଲାଦେଶ ସବୁଠୁ ଲଙ୍ଗେଷ୍ଟ ବର୍ଡର ସେୟାର କରୁଛି, ଯୋଉଟା କି କେତେ ନା ମନେ ରଖିବ, ଏଇଟା ବି ଇମ୍ପୋର୍ଟାଣ୍ଟ ହେଇଯିବ ତମ ପାଇଁ। କେତେ ନା 4,996.7, 4,996.7 ଏଇଟା ହଉଛି ତାର କଣ ଏଟା ବାଉଣ୍ଡରୀ ସେୟାର ସେ କରୁଛି ସବୁଠୁ ଲଙ୍ଗେଷ୍ଟ। ଆଚ୍ଛା ସାର୍ ମାଇଣ୍ଡରେ ତ ତମର ଆସିବ, ସାର୍ ଯଦି ଏଟା ଲଙ୍ଗେଷ୍ଟ ହେଲା ସ୍ମଲେଷ୍ଟ କୋଉଟା ତାହେଲେ, ଯଦି ଏଟା ଲଙ୍ଗେଷ୍ଟ ହେଲା ଆମର ସ୍ମଲେଷ୍ଟ କୋଉଟା, ମନେ ରଖିବ ସ୍ମଲେଷ୍ଟ ହେଲା କିଏ ନା ଏଇଠି ଅଛି କି ଆନ୍ସର ନାଇଁ, ସ୍ମଲେଷ୍ଟ ହେଲା ମନେ ରଖିବ ଆଫଗାନିସ୍ତାନ। କିଏ ମନେ ରଖିବ ସ୍ମଲେଷ୍ଟ କିଏ, ଆଫଗାନିସ୍ତାନ। ଆଚ୍ଛା, କାହିଁକି କହୁଛି ଆଫଗାନିସ୍ତାନ ସ୍ମଲେଷ୍ଟ, ନାଇଁ ଆଫଗାନିସ୍ତାନ ସ୍ମଲେଷ୍ଟ, ୟାର ଆଗେ ଲେନ୍ଥ ଟା ମନେ ରଖ, ତାପରେ କହୁଛି ଆଉ ଗୋଟେ ବଢିଆ ଜିନିଷଟେ। ଏଇଥର କ୍ୱେଶ୍ଚିନ୍ ଆସିଥିଲା ଆମର, ୟାର ଲେନ୍ଥ ମନେ ରଖିବ 106 କିଲୋମିଟର ଜମା। 106 କିଲୋମିଟର ଜମା ଇଏ ବର୍ଡର ସେୟାର କରୁଛି କାହା ସହିତ, ଇଣ୍ଡିଆ ବର୍ଡର ସେୟାର କରୁଛି ଆଫଗାନିସ୍ତାନ ସହିତ। ଏଇଥର ଆରଆଇ ରେ ପଚାରିଥିଲା, ଏଇଥର ଆରଆଇ କ୍ୱେଶ୍ଚିନ୍ ଯୋଉ ବର୍ତ୍ତମାନ ଚାଲୁଛି କହିବାକୁ ଗଲେ, ଓକେ 2024 ଯୋଉଟା ଚାଲୁଛି ବର୍ତ୍ତମାନ, ସେଥିରେ ପଚାରିଥିଲା କି
इंडिया बॉर्डर शेयर କରୁଛି ଆମର ଯୋଉ ନେବରିଂ ନେସନ ଗୁଡା ଅଛନ୍ତି ସେକେଣ୍ଡ ସ୍ମଲେଷ୍ଟ ବର୍ଡର ପଚାରିଥିଲା। କଣ ପଚାରିଥିଲା? ସେକେଣ୍ଡ ସ୍ମଲେଷ୍ଟ ବର୍ଡର। ଦେଖନ୍ତୁ ସେଇ ବର୍ଡର ପଢୁଛ, ମୁଁ ଫାଷ୍ଟ କହିଥିଲି, ସେକେଣ୍ଡ କହିଥିଲି, ତ ମୁଁ ଯଦି କ୍ୱେଶ୍ଚିନ୍ ଟିକେ ବୁଲେଇକି ପଚାରିଥିଲା ସେକେଣ୍ଡ ସେକେଣ୍ଡ ସର୍ଟେଷ୍ଟ ବର୍ଡର, ଫସି ତ ଗଲ। ମନେ ରଖିବ ତମେ, ମୁଁ ଦିଟା ଜିନିଷ ତମକୁ କହୁଛି, ଯେମିତି କହିଲି ଫାଷ୍ଟ ହେଲା କି ଆମର ବାଂଲାଦେଶ, ଏଠି ଦେଖନ୍ତୁ ମୁଁ ଲେଖିଦବ ଫାଷ୍ଟ ହେଲା କି ଆମର ବାଂଲାଦେଶ। ତାହେଲେ ସେକେଣ୍ଡ ଲଙ୍ଗେଷ୍ଟ କିଏ? ସେକେଣ୍ଡ ଲଙ୍ଗେଷ୍ଟ ଲୋକ ମନେ ରଖିବ ବିସି। ବିସି କହିଲେ ଏଟା ବାଂଲାଦେଶ, ସି କହିଲେ କି ଚାଇନା। ଠିକ। ସ୍ମଲେଷ୍ଟ କିଏ? ନା ଆଫଗାନିସ୍ତାନ। ସ୍ମଲେଷ୍ଟ କିଏ? ଆଫଗାନିସ୍ତାନ। ସ୍ମଲେଷ୍ଟ ସବୁଠୁ ଆଫଗାନିସ୍ତାନ। ସେକେଣ୍ଡ ସ୍ମଲେଷ୍ଟ କିଏ? ଭୁଟାନ। ଏଇଟା ଟିକେ ଇମ୍ପୋର୍ଟାଣ୍ଟ, ଏଇଟା କ୍ୱେଶ୍ଚିନ୍ ପଚାରିଥିଲା ତ ସେକେଣ୍ଡ ସ୍ମଲେଷ୍ଟ ପଚାରିଥିଲା। কি ହେଇଗଲା ଆମର? ଭୁଟାନ। ମନେ ରଖିବ ଦିଟା ଜିନିଷ, ମାନେ ବଡ କହିଲେ କିଏ ସବୁଠୁ ବଡ ସେୟାର କରୁଛି ଆମର କଣ ବର୍ଡର? ବାଂଲାଦେଶ। ସେକେଣ୍ଡ ବଡ କିଏ? ସେକେଣ୍ଡ ବଡ ହଉଛି ଚାଇନା। ଛୋଟ କିଏ ସବୁଠୁ? ଆଫଗାନିସ୍ତାନ। ସେକେଣ୍ଡ ଛୋଟ କିଏ? ନା ଭୁଟାନ। ଠିକ। ଭୁଟାନର କ୍ୟାପିଟାଲ କଣ? ଥିମ୍ପୁ। ଓକେ। ନେକ୍ସଟ, what is the name of the boundary line that demarcates the international border between इंडिया एंड चाइना? इंडिया और चाइना भितरे को बाउंड्री लाइन टा अच्छी, यही ऑप्शन भितर कुह। देखो इंडिया भितर कह बोले, इंडिया भितर कह बोले, सॉरी इंडिया भितर कौच आमर कौनटा चाइना भितर दीटा लाइन मन रखा तुम पड़ो, दीटा लाइन। गोटे है मैकमोहन लाइन, कौन कहली? गोटे है मैकमोहन लाइन आ गोटा एलएसी लाइन। एलएसी लाइन, मैकमोहन आउ एलएसी। मैकमोहन जो हेनरी मैकमोहन थिले, से कौन करथिले याको आसिकी टाणिथिले, हेनरी मैकमोहन। सेमती एलएसी कहले लाइन ऑफ एक्चुअल कंट्रोल, लाइन ऑफ एक्चुअल कंट्रोल। एलएसी चाइना रो अछि। ठीक। आउ गोटे एलओसी सहित कन्फ्यूजन हबनी, एलओसी सहित कन्फ्यूजन केबे भी हबनी एलओसी सहित। एलओसी टा अछि हमर कोठी? इंडिया और पाकिस्तान। इंडिया और पाक भितरे, इंडिया और पाक भितरे कौन अछि? एलओसी, लाइन ऑफ कंट्रोल। लाइन ऑफ कंट्रोल। तापर एलएसी टा कोठी अछि? चाइना भितरे, लाइन ऑफ एक्चुअल कंट्रोल। ठीक। दीटा जिनस। तापरे हाँ केमी तुम ट्री कह पड़ो ना, रुह केमी मन रख। देख এইপটু স্টার্ট করে আমার ইস্টর্ন এইপটু। ঠিক এইপটু আড়ে গলে এইটি আমার ফার্স্ট কে পড়িব এল এ সি, এ ফার্স্ট পড়িব। আলফাবেট আমার কি ফার্স্ট পড়ুছি? এ পড়ুছি। ঠিক। তো আগে কাহাকে লিখিদেব এল এ সি, মানে চাইনা ফার্স্ট আসিব, এল ও সি লাস্ট আসিব। ও আর ওটা যেহেতু টিকে পরে আসছে এ পরে, তো এল ও সি পাকিস্তান কাহার সেয়ার হচ্ছে? না এল ও সি পাকিস্তান নো, এল এ সি ଚାଇନାର। ଠିକ। ମ୍ୟାକମୋହନ ସେଇ ଚାଇନାର। ଡୁରାଲ ଲାଇନ ଆର୍ଥର ନେକ୍ସଟ ଯୋଉ ପ୍ରିଭିୟସ ଯୋଉଟା ଏସଆଇ ଏକ୍ସାମ ହେଇଥିଲା, क्वेश्चन ଯାଇକି ଦେଖିଦବ, ଯୋଉମାନଙ୍କ ଭିତରେ क्वेश्चन ଆଭେଲେବଲ ଥିବ। क्वेश्चन ପଡିଥିଲା କି ଡୁରାଲ ଲାଇନ କାହା କାହା ଭିତରେ ସେପାରେଟ କରୁଛି? ଇଣ୍ଡିଆ ଆଉ କାହା ଭିତରେ? ଇଣ୍ଡିଆ ଆଉ ଆଫଗାନିସ୍ତାନ। କାହା ଭିତରେ? ଇଣ୍ଡିଆ ଆଉ ଆଫଗାନିସ୍ତାନ। ଇମ୍ପୋର୍ଟାଣ୍ଟ ପା ତମ ପାଇଁ। ରେଡ କ୍ଲିଫ, ଏଇଟା ଇମ୍ପୋର୍ଟାଣ୍ଟ। ରେଡ କ୍ଲିଫ ଏଇଟା ବି ସେ ଇଣ୍ଡିଆ ଆଉ ପାକିସ୍ତାନ। ଇଣ୍ଡୋ ପାକ୍, ଇଣ୍ଡିଆ ଆଉ ପାକ୍। ରେଡ କ୍ଲିଫ କାହାର? ଇଣ୍ଡିଆ ଆଉ ପାକିସ୍ତାନ। ଏଇଟା ଇଣ୍ଡିଆ ଆଉ ଆଫଗାନିସ୍ତାନ। ପ୍ଲାଗ ପାଲ୍କ ଷ୍ଟେଟ ନା ଇଣ୍ଡିଆ, ଇଣ୍ଡିଆ ଆଉ ଯୋଉ ଆମର ଶ୍ରୀଲଙ୍କା ଅଛି, ଇଣ୍ଡିଆ ଆଉ ଶ୍ରୀଲଙ୍କା ଏଇ ଯୋଉ ଷ୍ଟେଟ ଟା ରହିଲା, ଏଇଟା କୁହାଯାଏ ପାର୍କ ଷ୍ଟେଟ ବୋଲି। ଯଦି କ୍ୱେଶ୍ଚିନ ଟେ ଡିପଲି ପଚାରିବ, ଯୋଉ ଇଣ୍ଡିଆର ଆମର ଯୋଉ ଡିଷ୍ଟ୍ରିକ୍ଟ ଅଛି ତାମିଲନାଡୁ, ଆଉ ଏପଟେ ଯୋଉ ଶ୍ରୀଲଙ୍କା ଅଛି, କୋଉ ଶ୍ରୀଲଙ୍କାର କୋଉଟାକୁ ସେ ବର୍ଡର ସେୟାର କରୁଛି? ନା ଜାଫନା ଡିଷ୍ଟ୍ରିକ୍ଟ ଅଫ ଶ୍ରୀଲଙ୍କା, ଜାଫନା ଡିଷ୍ଟ୍ରିକ୍ଟ ଅଫ ଶ୍ରୀଲଙ୍କା ସେ ସେପାରେଟ କରୁଛି। ଠିକ। ନେକ୍ସଟ ଯିବା। ସେ କହିଲା which of the following fat soluble vitamin that play of an essential role in maintaining the healthy vision of preventing the night blindness? ଦେଖନ୍ତୁ ମୁଁ ଉପରେ ପଢି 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 ଆସିଲି, ମୁଁ ଗୋଟେ ଜିନିଷ ପାଇଲି। କଣ ପାଇଲି? ଲାଇଟ ବ୍ଲାଇଣ୍ଡନେସ୍। ଲାଇଟ ବ୍ଲାଇଣ୍ଡନେସ୍ କୋଉ ଦିଟା ରୋଗ, ମାନେ କୋଉ ଭିଟାମିନ ଡେଫିସିଏନ୍ସି ରୁ ହୁଏ କି? ଭିଟାମିନ ଏ। ବାସ୍ ଆନ୍ସର ପାଇ, ସରି ଭିଟାମିନ ଏ। ଆନ୍ସର ଠିକ ହଉଛି? ହଁ, ଭୁଲ ମାରୁଛି ଅପସନ। କଣ ହେଇଗଲା ଆମର? ଭିଟାମିନ ଏ। ଜାଣିପାଇଲ? ଜାଣିପାଇଲନି? ଫ୍ୟାଟ ସଲେବୁଲ ଆଇଲା। ଫ୍ୟାଟ କହିଲେ ଫ୍ୟାଟ କାହାକୁ କୁହାଯାଏ? ଫ୍ୟାଟ
କାହାକୁ ଖାଏ କି? कीड़ा। तो फैट सल्युबल कीड़ा। कीड़ा भितर ए आसुची ना आसुनी? ए आउची टी, तो विटामिन ए। नेक्स्ट जीवा। Which layer of Earth atmosphere do almost all human weather phenomena such as cloud, rain and storm take place? को लेयर टा हमर अछि आत्मोस्फियर रे पांचटा जदि क्वेश्चन पछरे आटमोस्फियर केतेटा लेयर अछि पांचटा लेयर अछि फर्स्ट को लेयर टा आसीबो ना ट्रोपोस्फियर आंसर एटी हमर कहबो कहले ट्रोपोस्फियर फर्स्ट आसीबो ट्रोपोस्फियर देन आसीबो स्ट्राटोस्फियर ओके स्ट्राटोस्फियर कौन हुए ना हमर जो ओजोन लेयर यूवी रेट को बंचार साहाय्य करे ओजोन लेयर ट्रोपो स्ट्राटो ओके तापर आसीबो मेजोस्फियर मेट्रो एडोटा एटी आसी खत्म हो जाती माने वेस्ट हो जाती मेट्रो कौन ना मेजोस्फियर देन तापर आसीबो थर्मोस्फियर ओके थर्मोस्फियर किमा थर्मोस्फियर किमा ताको कोच तमे आइनोस्फियर देन लास्ट आसीबो एक्सोस्फियर जोटा कि हमरो पृथ्वी को बाहर जो आमर स्पेस को नेकी कनेक्ट करछि कि एक्सोस्फियर पांचटा लेयर अछि हमरो तो एठी कहला क्लाउड आ वेदर फेनोमेना किमा रेन कोट देखा जाय ना ट्रोपोस्फियर रे देखा जाय अच्छा ट्रोपोस्फियर जेतु देखा जाय आमे माने एठी रहउछु एई आरे पृथ्वीटा कहले एठी आमे माने एठी रहउछु ना रहउनु ठीक अछि अच्छा एठी सबुट इंपोर्टेंट मन रखिबो हमर जो एटमॉस्फियर जेति सब गैसेस गुडा नाही आटमोस्फियर जेति सब गैसेस गुडा अछि से गैसेस गुडा तुम इंपोर्टेंट गैसेस गुडा मन रखिबो गोटे अछि नाइट्रोजन N2 नाइट्रोजन आउट अछि ऑक्सीजन इंपोर्टेंट गैस गुडा ऑक्सीजन आउट अछि आर्गन आउट अछि CO2 एई गोटे बढ़िया दिन जोटा कहबी तुमको सुनो तो CO2 नाइट्रोजन ऑक्सीजन आर्गन CO2 देखो नाइट्रोजन केते परसेंट अछि एटा क्वेश्चन पचारे बहुत गुडे एग्जाम रे मो भी देखिछि क्वेश्चन पचारे कि नाइट्रोजन केते परसेंट अछि नाइट्रोजन 78% नाइट्रोजन अछि ऑक्सीजन केते परसेंट अछि ना ऑक्सीजन 70 कुछ 21% ऑक्सीजन अछि आर्गन केते परसेंट अछि आर्गन अछि 0.9% 0.9% आर्गन अछि CO2 केते परसेंट अछि ना CO2 0.036% अछि केते 0.036% हमरो CO2 अछि इंपोर्टेंट बारंबार कहिछि इंपोर्टेंट एगोडा NO2 पचारिबो नाइट्रोजन हमर जो नाइट्रोजन गैस टा केते परसेंट रो अछि ओके गैसेस गोटे कोसिया पड़ियो तुमको ठीक तापरे अच्छा तमे तले निश्वास टा नउचो ठीक निश्वास नेले कोन भितरु नउचो कि तमे को सर हम ऑक्सीजन नउचो ठीक तुम आंसर है सर हम नाने सर हम जेते निश्वास नउचो ऑक्सीजन नउचो आ CO2 छाड़ दोचो ऑक्सीजन नउचो CO2 छाड़ दोचो अच्छा जेते तुम ऑक्सीजन माने भितरु नउचो इनहेल करूचो तुम कोन केवल CO2 नउचो कि केवल कोन ऑक्सीजन को नउचो तुमको ना सर केवल तो नउ आमे निश्वास नउचो जदि एई गैसेस गुडा एटमॉस्फियर अछंती तो ए सब दिक जाउथबो भितरु को हमरो अरे जाउथबो ना जाउथबो सब दिक जाउथबो भितरु को हां सर ठीक कहलो सब दिक जाउथबो देखो जदि सब दिक जीव जदि तुम इनहेल करिवो सब दिक गैस भितरु को जीव किंतु एक्चुअली काम रे हमर कोटा लागिवो O2 और CO2 लागिवो ए दिटा काम लागिवो ठीक जतल तुम एक्सेल करिवो बाहर कर दबो टोटली जो 78% देखो ना टोटली 78% एक्सेल ले कि मतलब बाहर को छाड़ुचो ये टोटली 78 जाको पळे आसीबो बाहर को टोटल जाको तापरे ऑक्सीजन लिखुचो O2 21% लिखा हिची ये कौन करिवो ना केते परसेंट रो बाहर ये बाहर को ना ये 14 रु 18% भलिया बाहर पड़ियो पदा को ओके 14 रु 18% भलिया पदा को बाहर पड़िबो आउ जति गला सेठी स्टोर हेकी रहइबो स्टोर कहले हमर जो फिल्टरेशन भाई हमर आछो सेड नै सेड बायोलॉजी पटो आउट देखंतु CO2 इंपोर्टेंट CO2 केते परसेंट रो बाहर को आछ तुम कहना सर हमें एक्सेल कला बेले छाड़ला बेले CO2 कार्बन डाइऑक्साइड पळे आसे कार्बन डाइऑक्साइड त पळे आसे हम केते परसेंट रो आसे मन रखबो 4% रो एटा इंपोर्टेंट 4% रो आउ 4 टू 5% रो हमर कोन आसे बाहर को पळे आसे गैसेस गोडा CO2 बेसिकली मेन CO2 आसे ओके जानि पाइलो ना जानि पाइलो बस एते गेला इंपोर्टेंट तुम भाई जानि पाइलो ठीक है चलो नेक्स्ट अच्छा व्हिच गैस इज द मोस्ट अबंडेंट कंपोनेंट ऑफ द अर्थ एटमॉस्फेयर मेकिंग अप्रोक्सीमेटली 70 मु बर्तन कहूदिला ऊपर वाटे देखुनो टिके 70 एंड नाइट्रोजन केते परसेंट अछि 78 एट देखो हम पचाला अरे अरे 78% रो नाइट्रोजन अछि देखो एट
से कहला 78% रो को गैसटा अछि हमर को गैसटा नाइट्रोजन बस कार्बन डाइऑक्साइड ऑक्सीजन 21% कार्बन डाइऑक्साइड 0.036 आर्गन 0.09% बस खत्म चलो गोटे सेकेंड हाँ से कहला व्हाट इज द केमिकल नेम ऑफ कॉमन बेकिंग सोडा व्हिच इज फ्रीक्वेंटली यूज्ड टू कुकिंग एंड बेकिंग से कहला बेकिंग सोडा कहले हमें कोटा को जानो कि हमें बेकिंग सोडा कहले अरे कोरे फटाफट बेकिंग सोडा कहले ना सोडियम बाइकार्बोनेट बोल काम जानो कोड वाला सोडियम बाइकार्बोनेट कार्बोनेट एट सोडियम बाइकार्बोनेट जो तो इनकेस यदि फ्यूचर रे पचार के सोडियम बाइकार्बोनेट रो फार्मूला नाटा कौन फार्मूला नाटा कौन मन केबो NaHCO3 बस जानी पाइलो नेक्स्ट जीवा so which of the following represent the neutral value of the standard pH scale indicate the a solution that is neither acidic nor basic देखो এই क्वेश्चनটা इंपोर्टेंट कहीं एटा साइंस रो गोटे क्वेश्चन साइंस रो गोटे क्वेश्चन कहले तुम जेतिक देखिबो ओ डबल एस क्वेश्चन ओ डबल एसएससी रो क्वेश्चन जोटी देखिबो साइंस रिलेटेड क्वेश्चन आसीबो कहीं मु कहूँ मु गोटे क्वेश्चन देखी प्रीवियस ईयर पीएच स्केल ऊपर आसला कौन आसला ना पीएच स्केल से पचारला पीएच पीएच माने कहले कौन व्हाट इज द फुल फॉर्म ऑफ पीएच कौन व्हाट इज द फुल फॉर्म ऑफ पीएच मन रखिबो पीएच रो फुल फॉर्म होची कौन ना पोटेंशियल ऑफ हाइड्रोजन कौन कहली पोटेंशियल ऑफ हाइड्रोजन आउ थरे मो सहित पोटेंशियल ऑफ हाइड्रोजन ठीक एटा इंपोर्टेंट क्वेश्चन जमा कनेस्टेबल पिला तुम देखुच क्लास कनेस्टेबल और एसआई इंपोर्टेंट पीएच रो फुल फॉर्म कौन पोटेंशियल ऑफ हाइड्रोजन एठी हमु क्वेश्चन कोन पचारची ना एठी क्वेश्चन पचारची अच्छा क्वेश्चन आड छाड़ो मु एकदम कहूची पीएच स्केल डाउट कहि डिफाइन कर दे तापर आराम से तुम क्वेश्चन करि परिबो देखो एटा गोटे छोटो स्केल मु रिप्रेजेंट कर दोची स्केल टा हमरो 0 टू स्टार्ट हुए अरे हुए ना हुए नहीं 0 टू स्टार्ट हुए तो ठीक अच्छा कहला 0 टू जदि आमे जिबा को पर्यंत 6.9 पर्यंत 6.9 पर्यंत एटा गोटे पार्ट पुणी ए 6.9 कले 7 स्टार्ट हबो 7 टू स्टार्ट हबो जाई को पर्यंत 14 पर्यंत 7 टू स्टार्ट को पर्यंत जीवो ए पर्यंत 14 पर्यंत आसला ठीक देखो दीटा पार्ट रो 0 टू 6.9 जोटा कि हमें अप्रोक्सीमेटली कहूचे कौन ना 7 बोली ओके एटा हमर दी टाइप रो अच्छा टिकट भाबिलो टिके छारा आपण 0 टू स्टार्ट कले कते 14 रे छाडले तो टोटल टा केते हबो कि हमर टोटल टा मु एटू एटी ड्रा कर देबी टोटल मु कहि परबी रेंज हला 0 टू 14 पर्यंत कहि परबी ना कहि परबी नि क्वेश्चन उडे बनि परबो पीएस स्केल रो रेंज के देना 0 टू 14 किलोमीटर 14 किलोमीटर को सॉरी ना 14 0 टू 14 रेंज तार ओके से कहला कि 0 टू जदि 0 टू 7 पर्यंत कि 0 टू 6.9 पर्यंत एटा कौन बोले एटा कौन दर्शाए ना एटा दर्शाए हमको एसिडिक नेचर एटा दर्शाए ठीक तापरे से 0 टू 7 6.9 गला 7 तापरे 7 टू 14 पर्यंत कौन आसीबो एटा हला एसिडिक हेले एटा हबो कौन सर बेस मोर हम देख पीएस स्केल देखिए तो अलग मुझे तुमको इजिली कि बुझी पार से आराम से कही दूची तो 7 रु 14 पर्यंत कौन हो बेस हो अच्छा जदि 0 टू ये 6.7 7 टू से 14 एसिड ये बेस ताले 0 कौन तुम्हें कह सर 0 किसी ना सर 0 न्यूट्रल बास 0 कौन आम न्यूट्रल जानी पाइल मु किछिना इंपोर्टेंट तुमको कहूची कौन कहल कौन से कहते कार कार कोठ कोठ यूजेस वाटर जोटा तुम पानी पीउच तार पीएच वैल्यू केते वाटर जोटा तुम पानी पीउच तार पीएच वैल्यू केते केते रे पीएच वैल्यू किछि नै सर 0 से न्यूट्रल वाटर सदा बेल कोन न्यूट्रल ना से एसिडिक ना से बेस कोन ना से एसिडिक ना से बेस से न्यूट्रल समस्त अच्छा ठीक अछि तापरे कोन कहउतली कॉफी जो पीउच तमे कॉफी अरे कॉफी तो पीऊ हाँ सर तुम आम कॉफी आ चाह पा पीऊ पेटर आम टिके एपट सब पीऊ पेटर गैस हो जाए गैस कहले कौन से एसिड नेचर अरे एसिड नेचर ना नेचर नु तो कॉफी आउ चाह पार रेंज के ना
ପାଞ୍ଚ ପାଞ୍ଚ କହିଲେ କୋଉ ଭିତରେ ଆସୁଛି କି 0 to 6.9 ଭିତରେ ଆସୁଛି ତ ଏଟା ଏସିଡିକ ନେଚର କି କଫି ଆଉ ଚା ଠିକ ତାପରେ ତମେ ଯେତେବେଳେ ରାତିରେ ଯୋଉମାନେ କ୍ଷୀର ପିଉଛ କିମ୍ବା କେତେବେଳେ ଗୋଟେ କ୍ଷୀର ପିଉଥିବ ତମେ ମିଲ୍କ ମିଲ୍କ ଯେତେବେଳେ କ୍ଷୀର ପିଉଛ ଗ୍ୟାସ୍ ହେଇଯାଏ ପେଟ କ୍ଷୀରଟା ବି ଏସିଡିକ ନେଚର ସେଟା କେତେଟା ପଏଣ୍ଟ ନା 6.5 ର ସିଏ କି ତାର ରେଞ୍ଜଟା 6.5 ହେଲେ ମାନେ ସିଏ ଏସିଡିକ ନେଚର ଠିକ ଆଚ୍ଛା ସାର୍ ଲେମ୍ବୁ ତ ପିଉଛ ତମେ ଲେମ୍ବୁ ଖାଉଛ ଲେମ୍ବୁ ପାଣି ପିଉଛ ଲେମ୍ବୁଟା ବି ଏସିଡିକ ନେଚର ତ ଲେମ୍ବୁର ରେଞ୍ଜ କେତେ ନା 3 ତ ସେ ବହୁତ ଏସିଡିକ ସେ ଲେମ୍ବୁ ଓକେ ଏଇଟା ହେଲା ଏସିଡିକ ନେଚର ମୁଁ ତମକୁ କହିଦଉଛି ଆଉ ଦିଟା ଖଣ୍ଡେ ବେସ୍ ନେଚର ବେସ୍ ନେଚର କହିଲେ ହ୍ୟୁମାନ ବ୍ଲଡଟା ଏସିଡିକ ନା ବେସ୍ ମନେ ରଖିବ ବେସ୍ ସିଏ ଗୋଟେ କେତେ ବେସ୍ କହିଲେ ନା ୟାର ହେଲା 7.4 ୟାର ହେଲା 7.4 ଠିକ ହ୍ୟୁମାନ ବ୍ଲଡର ବର୍ତ୍ତମାନ ଉପରେ ପଢିକି ଆସିଲେ ବେକିଂ ସୋଡା ମନେ ବେକିଂ ସୋଡାର ମନେ ରଖିବ କେତେ ନା 9 ବେକିଂ ସୋଡାର ମନେ ରହିବ କେତେ ନା 9 ବୋଲି ଠିକ ଆଚ୍ଛା ଘର ମାନଙ୍କରେ ବ୍ଲିଚିଂ ପାଉଡର ପକାନ୍ତି ସବୁ ୱାସରୁମ ମାନଙ୍କରେ ଲାଟ୍ରିନ୍ ମାନଙ୍କରେ କିମ୍ବା ଯୋଉଠି ଦେଖିଥିବ ଯାଇଥିବ କହିବାକୁ ଗଲେ ପୋଖରୀ ମାନଙ୍କରେ କୂଅ ମାନଙ୍କରେ ବ୍ଲିଚିଂ ପାଉଡର ପକାନ୍ତି ତାର ସେଟା କଣ ଗୋଟେ ସେଟା ହଉଛି ବେସ୍ ତାର ବେସ୍ ଭ୍ୟାଲୁ କେତେ କିମ୍ବା ବେସ୍ ରେଞ୍ଜ କେତେ ନା 13 କେତେ 13 ଜାଣିପାରିଲ ତାର ରେଞ୍ଜ କେତେ 13 ଏତିକି ଜାଣିପାରିଲ ଯୋଉ ଏଇ ଯୋଉ ପିପିଟି ଏଇ ଯୋଉ ସ୍ଲାଇଡ ରେ ଯେତିକି ସବୁ ଜିନିଷ କହିଲି ବୁଝିଲା ତ ଟିକେ ଆରାମସେ ଚାଲ ନେକ୍ସଟ ୟାର ଆନ୍ସର ତ କହିଲିନି ତମକୁ ମୁଁ ୟାର ଆନ୍ସର ହଉଛି କେତେ 7 ନ୍ୟୁଟ୍ରାଲ କହିଛି ନା ଆମକୁ ନ୍ୟୁଟ୍ରାଲ କହିଲେ ନାଇଦର ଏସିଡିକ ନର ବେସିକ ମଝିରେ ଏଟା ଆସିଲା ତ ବେସ୍ କହିଲେ କିଏ 7 ହେଇଯିବ ଜାଣିପାରିଲ ଚलो ନେକ୍ସଟ ଆଚ୍ଛା who is historically recognized as the chief architect or the father of Indian constitution କାହାକୁ କୁହାଯାଏ ନା କାହାକୁ କୁହାଯାଏ ନା ଜଣେ ବୋଲି ଲୋକ ତ ଅଛନ୍ତି ଆମର ନା କିଏ ସିଏ ନା ଡକ୍ଟର B.R. ଆମ୍ବେଦକର ୟାଙ୍କୁ କୁହାଯାଏ ଫାଦର ଅଫ ତମେ ଜାଣିଛ ଫାଦର ଅଫ ଇଣ୍ଡିଆନ କନଷ୍ଟିଟ୍ୟୁସନ କୁହାଯାଏ B.R. ଆମ୍ବେଦକରକୁ ଦେଖ ଏଇଠି ପଚାରୁଛି କଣ ଚିଫ ଆର୍କିଟେକ୍ଟ କିଏ ସେ ଆମର B.R. ଆମ୍ବେଦକର ଜାଣିପାରିଲ ନା ଜାଣିପାରିଲନି ଆଜିର କ୍ଲାସଟା ଯଦି ବି ଭଲ ଲାଗିଥିବ ଲାଇକ୍ କରିବେ କମେଣ୍ଟ କରିବେ ନିହାତି ମତେ ଜଣେଇବେ କମେଣ୍ଟରେ କେମିତି କ୍ଲାସ ଲାଗିଲା ମୁଁ ଯୋଉ କ୍ୱେଶ୍ଚିନ ଗୁଡା ପଚାରୁଛି ମତେ କମେଣ୍ଟ କରି ନିହାତି କହିବ ଯୋଉଟା କି ମୁଁ ଫର୍ଦର ତମକୁ ରେକମେଣ୍ଡ କରିପାରିବି ଏଇଟା ଠିକ ଏଇଟା ଭୁଲ ବୋଲି ଓକେ ଆଉ ଯଦି ଭିଡିଓଟା ଭଲ ଲାଗିଥିବ ଚ୍ୟାନେଲକୁ ସବସ୍କ୍ରାଇବ କରି ରଖ ମୁଁ ଯେବେ ବି ତମ ନୂଆ କ୍ଲାସଟେ ଆଣିବି ଯେବେ ବି ତମ ନୂଆ କ୍ଲାସ ଅପଲୋଡ କରିବି ସାଙ୍ଗେ ସାଙ୍ଗେ ତମକୁ ନୋଟିଫିକେସନ ଯିବ ଯୋଉଟା କି ତମେ ସାଙ୍ଗେ ସାଙ୍ଗେ ଯାଇକି ଦେଖିପାରିବ ଓକେ ଠିକ ରହିଲି ଦେଖା ନେକ୍ସଟ କ୍ଲାସରେ ସେ ପର୍ଯ୍ୟନ୍ତ ପଢାପଢି କରୁଥାନ୍ତୁ ଧନ୍ୟବାଦ ଥ୍ୟାଙ୍କ ୟୁ